ນະມັດຖຸ ລັດຕະນະໄຕຍັດສະ ຂໍນອບນ້ອມແດ່ພະລັດຕະນະໄຕດ້ວຍເຊັ່ນເກົ່າ. ຈະເລີນສຸກຈະເລີນພອນ ທ່ານສາທຸຊົນທຸກຄົນທຸກທ່ານ. ມື້ນີ້ກະວັນທີ 24 ເດືອນ 8 ປີ 2026 ເວລາປະມານເກືອບ 8 ໂມງເນາະ. ຕອນນີ້ກະຍັງພໍມີເວລາຈະໄດ້ມາຮ່ວມກັນສົນທະນາປາໄສທຳມະຕາມສົມຄວນ. ທ່ານໃດທີ່ເຂົ້າມາແລ້ວ ຊ່ອຍຄອມເມັນມາບອກແດ່ວ່າສຽງໃຊ້ໄດ້ບໍ່? ສັນຍານຊັດເຈນດີບໍ່? ແລ້ວກະແຊໄປເປັນທຳມະທານນຳເດີ. ທ່ານໃດເຂົ້າມາແລ້ວ ຢ່າລືມເດີ ຄອມເມັນມາບອກແດ່ວ່າສຽງໃຊ້ໄດ້ບໍ່? ຟັງກັນຢູ່ໃສແດ່ນະ? ສັນຍານໃຊ້ໄດ້ບໍ່? ມີຄຳຖາມອັນໃດທີ່ຄິດວ່າໜ້າຈະເປັນປະໂຫຍດ ກະຄອມເມັນເຂົ້າມາຮ່ວມກັນສົນທະນາເດີ. ເຈາະຕິ່ງນອງ ສາທຸ ສຽງໃຊ້ໄດ້ ສັນຍານຊັດເຈນດີ ແຊເປັນທຳມະທານແລ້ວເດີ. ສາທຸເດີ ອະນຸໂມທະນາບຸນນຳ. ຈັນເພັງ ກາບສາທຸ ສາທຸ ອະນຸໂມທະນາບຸນນຳເດີ. ລໍຖ້າເວລາຕື່ມຈັກໜ້ອຍໜຶ່ງເນາະ ຈັ່ງຄ່ອຍເລີ່ມສົນທະນາແຕ່ລະປະເດັນໄປ. ແມ່ໄມ້ທອງ ພົມມະຈັນ ສາທຸ ອະນຸໂມທະນາບຸນນຳ ເຂົ້າມາຮ່ວມສົນທະນາທຳ. ຕັດເນເນ່ເນາະ ສາທຸ ນ້ອມກາບອະນຸໂມທະນາບຸນນຳພະອາຈານເດີ. ສາທຸ ສາທຸ. ນົງຄານ ຈັນທະທັງສີ ກາບນ້ອມນະມັດສະການພະອາຈານ ສາທຸ. ນິໂຄລ ລໍໄຊປັນຍາ ກາບນະມັດສະການພະອາຈານ ແຊເປັນທຳມະທານແລ້ວ ສາທຸ ອະນຸໂມທະນາບຸນນຳ. ຍິງ ຍິງ ສາທຸເດີ. ຢ່າລືມເດີ ທ່ານໃດເຂົ້າມາແລ້ວ ແຊໄປເປັນທຳມະທານນຳ. ແລ້ວກໍມີບັນຫາອັນຫຍັງທີ່ຄິດວ່າໜ້າຈະເປັນປະໂຫຍດເຮົາ ເປັນປະໂຫຍດຄົນຟັງ ກະສາມາດຄອມເມັນເຂົ້າມາຮ່ວມກັນສົນທະນາ. ແລະ ຍັນຊະນະ ສາທຸ ສາທຸ. ປານນີ້ ໝານປານນີ້ເນາະ ແມ່ອອກປານ. ນ້ອມນະມັດສະການພະອາຈານ ສັນຍານຊັດເຈນດີ ຟັງຢູ່ຮ້ານໝານປານນີ້ຂະນ້ອຍ. ສາທຸເດີ ຍາຕິທຳເຊໂນເນາະ ຂໍໃຫ້ມີຄວາມສຸກຄວາມຈະເລີນເດີ. ຟ້າໃໝ່ໄທຈະເລີນ ສາທຸ. ຣຽມຮຸ່ງ ແສງວີລະພັນ ຟັງຢູ່ທີ່ຂອນແກ່ນ ຊັດເຈນດີຄັບ ປະເທດໄທ ສາທຸ ຂໍໃຫ້ມີຄວາມສຸກຄວາມຈະເລີນ. ປາສິດນ້ຳດື່ມ ລຸງຈະເລີນ ນ້ອມກາບນະມັດສະການພະອາຈານແຊມ ສາທຸ. ຄຳພາ ໄຊຍະວົງ ຊັດເຈນດີ ຟັງຢູ່ຄຳມ່ວນ ສາທຸເດີ ອະນຸໂມທະນາບຸນນຳ. ແກ້ວມະນີພອນ ນ້ອມກາບນະມັດສະການພະອາຈານ ຍາຕິທຳທາງທ່າແຂກເນາະ ຍາຕິທຳທາງທ່າແຂກ. ສັນຕິ ແມ່ອອກຕິ ສາທຸ ສາທຸຂະນ້ອຍ ອະນຸໂມທະນາບຸນນຳເດີ ຍາຕິທຳຫີນບູນເນາະ. ນາງບ້ານນາ ກາບນະມັດສະການພະອາຈານ ຟັງທຳທຸກມື້ຂະນ້ອຍ ຊັດເຈນດີ ທາງຝັ່ງໄທ ສາທຸ. ແບບໄຫນທີ່ເທີຮັກ ກາບນະມັດສະການ ສາທຸ ຈະເລີນພອນ ທຸກຄົນທຸກທ່ານເລີຍທີ່ເຂົ້າມາແລ້ວເນາະ. ກະຈະມາປະເດັນແລກທີ່ມີຜູ້ຖາມມາໄວ້ ໄປວັດຍາມວັນສິນຍາມໃດ ພະບອກແມ່ອອກບໍລິຈາກຊັບ ຕົວະໃຫ້ແມ່ອອກໃຫ້ທານ ບາບຫຼາຍບໍ່? ແມ່ອອກບໍ່ທານ ຄືນົກກະຍາງຂາວທານຄື. ເຂົ້າໃຈຄຳຖາມເພິ່ນບໍ່? ເໝືອນຈະບໍ່ແມ່ນຄຳຖາມ. ເພິ່ນບອກວ່າ ໄປວັດວັນສິນຍາມໃດຫັ້ນນະ ພະກະມີແຕ່ບອກໃຫ້ແມ່ອອກນີ້ບໍລິຈາກຊັບໃຫ້ທານ, ຕົວະໃຫ້ແມ່ອອກໃຫ້ທານ. ຖາມວ່າບາບຫຼາຍບໍ່? ເພິ່ນຕົວະແທ້ບໍ່ລະ? ກໍຕ້ອງຖາມວ່າເພິ່ນຕົວະແທ້ບໍ່ ຫຼືວ່າເພິ່ນຕັ້ງໃຈຢາກໃຫ້ເຮົາໄດ້ບຸນ. ບາງເທື່ອເຮົາອາດຈະຄິດວ່າເພິ່ນຕົວະເພິ່ນຍົວະໃຫ້ເຮົາໃຫ້ທານ, ແຕ່ອາດຈະອອກມາຈາກເຈດຕະນາທີ່ດີກໍໄດ້. ບາງເທື່ອເພິ່ນນະມີຄວາມປະສົງຢາກໃຫ້ພວກເຮົານີ້ໄດ້ຈະເລີນກຸສົນ, ເພິ່ນກະບອກຊັກຊວນໃຫ້ຖວາຍທານ, ແຕ່ບາງທີເພິ່ນອາດຈະບໍ່ໄດ້ເບິ່ງໃນແງ່ມຸມຂອງວິໄນຂອງເພິ່ນວ່າເພິ່ນບໍ່ຄວນທີ່ຈະຊັກຊວນແບບນັ້ນນະ. ຖາມວ່າບາບບໍ່ລະ? ກໍເບິ່ງເຈດຕະນານັ້ນແຫຼະ. ຄັນເຈດຕະນາເພິ່ນດີກໍບໍ່ບາບ, ເຈດຕະນາບໍ່ດີກໍບາບເນາະ, ເຈດຕະນາບໍ່ດີກໍບາບ. ໄຊຍະສິດ ໝັ້ນວົງສາ ສາທຸ ນ້ອມກາບສາທຸພະອາຈານ ຈະເລີນພອນເດີ. ແມ່ວຽງຄຳ ອຸດສາ ນ້ອມກາບຂ້ານ້ອຍ ແຊເປັນທຳມະທານແລ້ວ ອະນຸໂມທະນາບຸນນຳ. ແສງຈັນ ສາທຸ. ຍາຍແກ້ວ ກາບສາທຸເຈົ້າຂ້າ ສາທຸເດີ. ຟ້າໃໝ່ໄທຈະເລີນ ຟັງຢູ່ຈັງຫວັດນະຄອນພະນົມ ປະເທດໄທ ຊັດເຈນດີເຈົ້າຂ້າ ສາທຸ ອະນຸໂມທະນາບຸນດ້ວຍ. ມາຕໍ່ອີກບັນຫາໜຶ່ງເນາະ. ພະອາຈານ ຂ້ານ້ອຍຂໍຖາມແດ່ ຂ້ານ້ອຍເອົາເງິນໄປຊື້ຂອງກິນນຳເຂົາແລ້ວ ເຂົາເອົາຂອງກິນທີ່ເນົ່າເສຍມາໃຫ້ແລ້ວ ໃຜເປັນຜູ້ບາບ ບອກແດ່. ໄປຊື້ຂອງກິນຢູ່ຕະຫຼາດ ປາກົດວ່າແມ່ຄ້າເອົາອາຫານເນົ່າມາໃຫ້ ຖາມວ່າຜູ້ໃດບາບ? ຖາມວ່າຜູ້ໃດບາບ? ບາບບຸນເຮົາຖິ້ມເຈດຕະນາບໍ່ໄດ້ຍາດໂຍມ, ບາບບຸນເຮົາຖິ້ມເຈດຕະນາບໍ່ໄດ້. ຖ້າຫາກວ່າແມ່ຄ້ານັ້ນນະ ຮູ້ຢູ່ວ່າມັນບູດ ຢາກເອົາປຽບລູກຄ້າ ກະເອົາຂອງທີ່ເນົ່າເສຍນັ້ນມາໃຫ້ ກະແນ່ນອນແຫຼະ ເຈດຕະນາແມ່ຄ້າບໍ່ດີ, ເຈດຕະນາແມ່ຄ້າກະເປັນບາບ ເປັນອະກຸສົນ ຢາກໂກງລູກຄ້າ ໃຈກະເປັນບາບໄປ. ແຕ່ຖ້າຫາກວ່າແມ່ຄ້າກະບໍ່ໄດ້ຮູ້ວ່າມັນເປັນຂອງບູດເນົ່າເນາະ, ລາວກະເອົາມາໃຫ້ເຮົາປົກກະຕິນັ້ນແຫຼະ ເປັນຂອງຊື້ຂອງຂາຍຕາມປົກກະຕິ, ແຕ່ເຮົາດັນໄດ້ຂອງເນົ່າເອງ ແມ່ຄ້າເຂົາກໍບໍ່ບາບ. ແຕ່ຖາມວ່າເປັນຫຍັງເຮົາຄືໄດ້ຂອງເນົ່າລະ? ອະກຸສົນເກົ່າເຮົາ ບາບເກົ່າເຮົາໄດ້ໂອກາດສົ່ງຜົນ ກໍເລີຍເຮັດໃຫ້ເຮົານີ້ໄດ້ພໍ້ສິ່ງທີ່ບໍ່ດີ ບໍ່ໜ້າພໍໃຈ. ອັນນີ້ເປັນຜົນຂອງອະກຸສົນກຳທີ່ເຮົາໄດ້ເຮັດໄວ້ໃນອະດີດນະ. ກະເປັນແນວນີ້ແຫຼະນະ. ຊິຕັງເມອະນິຍະຕັງ ນ້ອມກາບນະມັດສະການຂ້ານ້ອຍ. ຮົ່ມເງົາສະບາຍທິບ ກາບນະມັດສະການເຈົ້າຂ້າ ສາທຸດ້ວຍ. ວົງໄຊ ຈັນສີ ສາທຸເດີ. ສະບາຍດີພະອາຈານ ສາທຸ. ນິລັນດອນ ນ້ອມກາບນະມັດສະການພະອາຈານ ຂ້ານ້ອຍແຊເປັນທຳມະທານແລ້ວເດີ ສາທຸ ອະນຸໂມທະນາບຸນນຳ. ຜູ້ໃດແຊເປັນທຳມະທານແລ້ວ ຜູ້ນັ້ນກະໄດ້ບຸນຂໍ້ທຳມະທານໄປແລ້ວເນາະ. ນາງພູຜາພຸດນາຄະລາດ ນ້ອມກາບນະມັດສະການຂ້ານ້ອຍ ສາທຸ. ການເຮັດເຂົ້າປະດັບດິນ ເຮັດໄດ້ແຕ່ 14 15 ຄ່ຳບໍອາຈານ ຫຼືວ່າເຮັດໄດ້ສະເພາະຊ່ວງເຂົ້າພັນສາ? ພໍດີມີປະເດັນດຽວກັນເລີຍເນາະ, ມີປະເດັນດຽວກັນເລີຍ. ຄຳຖາມທີ່ເພິ່ນຖາມໄວ້ນີ້ຄືກັນ. ຂໍນົບນ້ອມພະອາຈານ, ຂ້ານ້ອຍຢາກຖາມເລື່ອງຫໍ່ເຂົ້າປະດັບດິນ ທີ່ໄປຢາຍຕາມວັດ ຫຼື ຕາມແຄມຮົ້ວ, ພໍ່ແມ່ພີ່ນ້ອງໄດ້ຮັບບໍ່? ຂໍໃຫ້ພະອາຈານອະທິບາຍແຈ່ມແຈ້ງແດ່, ຂ້ານ້ອຍມີຫຼາຍຄົນຢາກຮູ້ເລື່ອງຫໍ່ເຂົ້າປະດັບດິນ. ມາເວົ້າກັນຈັກໜ້ອຍໜຶ່ງກໍດີເນາະ, ເລື່ອງຫໍ່ເຂົ້າປະດັບດິນ. ໃກ້ແລ້ວແມ່ນບໍ່? ໃກ້ເດືອນ 9 ດັບແລ້ວ. ເຂົ້າປະດັບດິນມີຄວາມເປັນມາແນວໃດ? ອາດຕະມາຈະຂໍທ້າວຄວາມໄປໃນສະໄໝພຸດທະການ. ໃນສະໄໝພຸດທະການນີ້ນະ, ພະສຳມາສຳພຸດທະເຈົ້າໄດ້ປາລົບເລື່ອງຂອງເປດຍາດຂອງພະເຈົ້າພິມພິສານ. ຍາດຂອງພະເຈົ້າພິມພິສານນີ້ນະ ເຄີຍທຳລາຍຂອງສົງ ແລະກະລັກກິນຂອງສົງ ດ້ວຍຈິດທີ່ເປັນອະກຸສົນ. ຫຼັງຈາກນັ້ນກໍເປັນເຫດເປັນປັດໄຈໃຫ້ຫຼັງຈາກຕາຍແລ້ວນະ ຕົກນະລົກ. ພໍເຂົ້າເຖິງນະລົກແລ້ວ ກັບມາເກີດເປັນເຜດ, ເປັນເຜດແລ້ວກໍໄປນະລົກ, ໄປນະລົກແລ້ວກໍມາເກີດເປັນເຜດ, ວົນວຽນຢູ່ ວົນວຽນຢູ່ແບບນີ້ຕະຫຼອດ 90 ກວ່າກັບ. ໂອ້ ດົນນານເນາະ ໄປເກີດເປັນເຜດ, ໂທດຂອງການກິນຂອງສົງ. ທີນີ້ຈົນມາຮອດສະໄໝພະສຳມາສຳພຸດທະເຈົ້າຂອງເຮົາ, ເຜດເຫຼົ່ານັ້ນກະຮູ້ວ່າພະເຈົ້າພິມພິສານນີ້ເປັນຍາດຂອງຕົນເອງນີ້ ຊິໄດ້ຖວາຍທານແກ່ພະພຸດທະເຈົ້າ, ກໍມາລໍຖ້າ ພະຍາຍາມເຮັດສິ່ງຕ່າງໆໃຫ້ພະເຈົ້າພິມພິສານນີ້ນະ ຮູ້ວ່າພວກຕົນນີ້ກຳລັງລຳບາກ ຕ້ອງການສ່ວນບຸນຈາກພະເຈົ້າພິມພິສານ. ພະເຈົ້າພິມພິສານກໍເລີຍໄດ້ມີໂອກາດນະ ໄດ້ເຂົ້າໄປເຝົ້າພະສຳມາສຳພຸດທະເຈົ້າ. ພະສຳມາສຳພຸດທະເຈົ້າກໍໄດ້ເວົ້າເລື່ອງລາວສູ່ຟັງວ່າ ພີ່ນ້ອງຂອງພະອົງເຄີຍທຳລາຍຂອງສົງ, ເຄີຍລັກກິນຂອງສົງ, ກໍເລີຍເປັນເຫດໃຫ້ໄປເກີດເປັນເຜດ ລໍບຸນຈາກພະອົງຢູ່. ພະເຈົ້າພິມພິສານກໍເລີຍໄດ້ຖວາຍທານ, ກໍບໍ່ແມ່ນໃນພັນສາ ບໍ່ແມ່ນອີ່ຫຍັງດອກນະ, ໄດ້ຖວາຍທານນອກພັນສານັ້ນແຫຼະ ແລ້ວອຸທິດສ່ວນກຸສົນໃຫ້ພວກເຜດ. ພະສຳມາສຳພຸດທະເຈົ້າກໍໃຊ້ອິດທານຸພາບຂອງພະອົງບັນດານໃຫ້ພະເຈົ້າພິມພິສານເຫັນເຜດເຫຼົ່ານັ້ນທີ່ກຳລັງຕົກທຸກນັ້ນ, ຫຼັງຈາກຕົນເອງອຸທິດບຸນໃຫ້ນີ້ ກໍໄດ້ຂອງທີ່ເປັນທິບ, ເສື້ອຜ້າອາພອນ ເຂົ້ານ້ຳຊ້ຳປາ ທີ່ຢູ່ອາໄສອັນເປັນທິບກໍເກີດຂຶ້ນແກ່ເຜດເຫຼົ່ານັ້ນເນາະ. ນີ້ເປັນເລື່ອງລາວທີ່ເກີດຂຶ້ນໃນເບື້ອງຕົ້ນ. ທີນີ້ຈົນມາຍຸກສະໄໝທີ່ສາສະໜາພຸດເລີ່ມເຂົ້າມາປະເທດລາວ, ສາສະໜາພຸດເຖລະວາດເລີ່ມເຂົ້າມາປະເທດລາວ, ຍຸກສະໄໝທີ່ມີປາກົດແບບເຕັມໂຕກໍຄືຍຸກຂອງພະເຈົ້າຟ້າງຸ່ມມະຫາລາດ ທີ່ເພິ່ນໄດ້ນຳເອົາສາສະໜາພຸດນິກາຍເຖລະວາດ ຄືພວກເຮົາປັດຈຸບັນເອີ້ນວ່ານິກາຍເຖລະວາດ ເຂົ້າມາເຜີຍແຜ່ຢູ່ດິນແດນລາວລ້ານຊ້າງ. ແຕ່ວ່າລາວລ້ານຊ້າງສະໄໝກ່ອນນີ້ນະ ເປັນເມືອງທີ່ຖືຜີ, ຖືຜີຟ້າ, ຖືຜີແຖນ, ຖືຜີພໍ່ຜີແມ່, ຜີເຈົ້າຜີຈອມ. ແຕ່ລະປີແຕ່ລະເດືອນກໍຈະມີປະເພນີການເອົາເປັດ ເອົາໄກ່ ເອົາໝູເຫັດເປັດໄກ່ນັ້ນແຫຼະ, ຊ້າງມ້າງົວຄວາຍນັ້ນແຫຼະ ຂ້າແລ້ວກໍໄປບູຊາຜີນີ້ຜີນັ້ນ, ຜີປູ່ຜີຍ່າ ຜີພໍ່ຜີແມ່ ຜີໄຮ່ຜີນາກໍວ່າໄປເນາະ. ສະໄໝນັ້ນພະເຈົ້າພະສົງນີ້ນະ ເພິ່ນກໍເລີຍເຂົ້າມາເຜີຍແຜ່ທຳມະ. ເມື່ອມາເຜີຍແຜ່ທຳມະ, ການຈະໄປລົບໄປລ້າງປະເພນີເກົ່າ ປະເພນີເດີມເຂົາເຈົ້ານີ້ ມັນຍາກ, ເພາະມັນຝັງເຂົ້າໃນກະດູກດຳຂອງເຂົາເຈົ້າແລ້ວ. ເຂົາເຈົ້າເຄີຍເຮັດມາແລ້ວ, ເອົາເຂົ້າເອົານ້ຳໄປໃຫ້ຜີກິນຢູ່ປ່າຢູ່ເຂົາ, ຢູ່ຕາມສະຖານທີ່ຕ່າງໆ. ເຮັດຈັ່ງໃດນໍ ເຂົາຈະໄດ້ບຸນໂດຍບໍ່ເສຍປະໂຫຍດ? ກໍເລີຍພາກັນບັນຍັດແຕ່ງຕັ້ງເລື່ອງເຂົ້າປະດັບດິນຂຶ້ນມາເນາະ, ເອີ້ນວ່າຮີດ 12. ໃນບັນດາຮີດ 12 ຫັ້ນນະ ເປັນບຸນປະຈຳເດືອນແຕ່ລະເດືອນທັງ 12 ເດືອນ. ບຸນເດືອນ 9 ນີ້ກໍຄືເດືອນ 9 ດັບ ເຮັດເຂົ້າປະດັບດິນ. ຕົກລົງກັນເອົາເດືອນ 9 ດັບນີ້ເປັນມື້ເຮັດເຂົ້າປະດັບດິນ. ກໍຂຽນຕຳລັບຕຳລາຂຶ້ນມາ, ຂຽນຄຳອະປະໂລກຂຶ້ນມາວ່າ ຍາດພີ່ນ້ອງຜູ້ຕາຍໄປແລ້ວໄປເກີດເປັນສັດນະລົກ ຈະຖືກຈ່າຍົມພິບານນີ້ປ່ອຍໃຫ້ຂຶ້ນມາກິນເຂົ້າກິນນ້ຳໃນມື້ 14 ຄ່ຳດັບຫັ້ນ. ອັນນີ້ເພິ່ນຂຽນກັນຂຶ້ນມາຫັ້ນນະ. ຄັນຜູ້ໃດນີ້ນະ ບໍ່ໄດ້ເອົາເຂົ້າເອົານ້ຳໄປຖວາຍທານ, ບໍ່ໄດ້ເອົາເຂົ້າເອົານ້ຳໄປເຮັດເຂົ້າປະດັບດິນໄປໃຫ້ພໍ່ໃຫ້ແມ່ໃຫ້ຍາຕິກາວົງສາກິນນີ້ນະ, ພໍ່ແມ່ຈະລຳບາກ, ຈະໄປເລາະເລຍກິນຕາມໃບຕອງອີ່ຫຍັງຕ່າງໆນັ້ນແຫຼະ. ເຂົາຈະດ່າ, ເຂົາຈະປ້ອຍ, ເຂົາຈະສາບ, ເຂົາຈະແຊ່ງ. ກໍເລີຍຂຽນຂຶ້ນມາ ໂດຍອີງຫຍັງ? ອີງຂໍ້ມູນຈາກພະໄຕປິດົກ ສະໄໝພະເຈົ້າພິມພິສານ, ແຕ່ມາຂຽນເພີ່ມເຂົ້າໄປວ່າ ສັດນະລົກຈະຖືກປ່ອຍມາ, ເຊິ່ງຄຳນີ້ບໍ່ມີເນາະ, ສັດນະລົກບໍ່ເຄີຍຖືກປ່ອຍຂຶ້ນມາດອກນະ, ບໍ່ເຄີຍຖືກປ່ອຍຂຶ້ນມາ. ເລື່ອງນີ້ຈຶ່ງບໍ່ຖືກ. ແຕ່ຖ້າຫາກບອກວ່າພວກເຜດມາລໍຖ້າຮັບສ່ວນບຸນ, ອັນນີ້ຖືກ, ອັນນີ້ຖືກເນາະ. ເພາະພວກເຜດນີ້ນະ ເຂົາຕ້ອງການສ່ວນບຸນຈາກຍາດພີ່ນ້ອງຢູ່ແລ້ວ ເພາະເຂົາທຸກທໍລະມານ ຫິວໂຫຍ ອຶດຢາກລຳບາກ. ແຕ່ວ່າມັນບໍ່ແມ່ນແຄ່ເດືອນເກົ້າດັບ ມັນທຸກມື້ ມັນທຸກເດືອນ ມັນທຸກເວລາເລີຍ. ເຂົາຫິວໂຫຍລຳບາກ ຕ້ອງການສ່ວນບຸນຈາກຍາດຜູ້ເປັນມະນຸດຢູ່ຕະຫຼອດເວລາ ບໍ່ແມ່ນແຕ່ເດືອນເກົ້າດັບເນາະ. ເຮົາຈຶ່ງຈຳເປັນຕ້ອງເຮັດບຸນຕະຫຼອດ ແລະ ບໍ່ແມ່ນເຮັດເຂົ້າປະດັບດິນ ເຮັດບຸນ ເຮັດບຸນໃຫ້ເກີດຂຶ້ນໃນໃຈ ແລະ ອຸທິດສ່ວນບຸນ. ສາລະຂອງການອຸທິດບຸນນີ້ ຄືເບື້ອງຕົ້ນເຈົ້າຕ້ອງເຮັດບຸນຂຶ້ນໃຫ້ເກີດຂຶ້ນໃນໃຈຂອງເຈົ້າກ່ອນ ແລ້ວເຈົ້າຈຶ່ງອຸທິດສ່ວນບຸນໃຫ້ກັບຜູ້ຕາຍ. ຜູ້ຕາຍໄດ້ຮັບຮູ້ ໄດ້ອະນຸໂມທະນາ ເຂົາກໍຈະໄດ້ບໍລິໂພກຜົນທານທີ່ເຈົ້າອຸທິດໃຫ້ເຂົານັ້ນ. ເຂົາອາດຈະພົ້ນຈາກຄວາມເປັນເປດໄປເກີດເປັນເທວະດາໄດ້ພ້ອມເນາະ ຈຶ່ງບໍ່ແມ່ນແຕ່ເດືອນເກົ້າດັບ. ເພາະສະນັ້ນ ຈະເຮັດເຂົ້າປະດັບດິນຕອນໃດກໍໄດ້ ແຕ່ວ່າຄັນເອົາເຂົ້າໄປຢາຍຫັ້ນນະ ພີ່ນ້ອງປ້ອງປາຍເຮົາບໍ່ໄດ້ຢູ່ບໍ່ໄດ້ກິນ. ຜູ້ເຂົາຕາຍໄປເປັນເຜດຫັ້ນນະ ເຂົາກິນບໍ່ໄດ້. ເຂົາຕ້ອງໄດ້ອະນຸໂມທະນາສ່ວນບຸນຈາກເຮົາ ແລ້ວຄ່ອຍໄດ້ຂອງອັນເປັນທິບເກີດຂຶ້ນ. ເພາະສະນັ້ນ ຄູບາອາຈານສະໄໝກ່ອນເພິ່ນກໍເລີຍຫາອຸບາຍໃຫ້ ເອົ້າ ໃຫ້ເຈົ້າເອົາເຂົ້າເອົານ້ຳນີ້ໄປຢາຍແຕ່ເດິກເດີ້ ແລ້ວຟ້າວກັບມາ ຫຸງເຂົ້າເປົ່າໄຟ ເຮັດອາຫານຫວານຄາວມາຖວາຍສັງຄະທານຢູ່ວັດ. ເຮົາຈະສັງເກດເຫັນ ເຫັນບໍ່? ມື້ເຂົ້າປະດັບດິນນີ້ ບ້ານໃດມີ 500 ເຮືອນ ບ້ານນັ້ນກໍຈະເອົາອາຫານໄປວັດ 500 ພາ. ອາດຕະມາຮູ້ສຶກວ່າເພິ່ນຄິດໄດ້ດີ ນັກປາດອາຈານສະໄໝກ່ອນຫັ້ນນະ. ເຮົາມາສັງເກດເບິ່ງເນາະ ຄົນບາງຄົນບໍ່ເຂົ້າວັດໝົດປີ ບໍ່ເຂົ້າວັດ ບໍ່ຟັງທຳ ເປັນຂີ້ເຫຼົ້າເມົາຢານັ້ນແຫຼະ ແຕ່ວ່າມື້ເດືອນເກົ້າດັບ ເຂົາຕ້ອງເອົາອາຫານໄປໃຫ້ທານ ອຸທິດໃຫ້ພໍ່ໃຫ້ແມ່ເຂົາ ຕ້ອງເຮັດຫໍ່ເຂົ້າໄປຢາຍຕາມທົ່ງຕາມທ່າ. ເອົາແລະ ພໍ່ແມ່ເຂົາອາດຈະບໍ່ໄດ້ກິນດອກ ຫໍ່ເຂົ້າທີ່ເຂົາໄປຢາຍຕາມທົ່ງຕາມທ່ານະ ພວກມົດ ພວກແມງ ພວກໝູໝາແມວຕ່າງໆກໍໄດ້ກິນ. ບາງເທື່ອພວກຍັກທີ່ຕົກທຸກກໍຍັງມາໄດ້ກິນ ກິນໄດ້ໜ້ອຍໜຶ່ງ ແຕ່ກໍບໍ່ພໍທີ່ຈະກຸ້ມໄປຕະຫຼອດອີ່ຫຍັງເນາະ. ອັນນີ້ເປັນອຸບາຍ ເຫັນບໍ່? ເປັນອຸບາຍ. ສັງເກດເບິ່ງວ່າພີ່ນ້ອງປ້ອງປາຍໄປຢູ່ບ້ານອື່ນເມືອງໄກກໍກັບມາຫາກັນ ຫໍ່ເຂົ້າເຮັດບຸນຫາພໍ່ຫາແມ່ຫາປູ່ຫາຍ່າ ໄດ້ຄວາມສະໝັກສະໝານສາມັກຄີ. ອັນນີ້ເປັນຂໍ້ດີຂອງບຸນເຂົ້າປະດັບດິນເນາະ. ເພິ່ນເລືອກເອົາເດືອນເກົ້າ ເພາະວ່ານ້ຳມາປາມີ ມີປູປານານ້ຳ ພໍໃຫ້ໄດ້ເຮັດທານເນາະ. ອັນນີ້ເປັນເລື່ອງລາວຂອງບຸນເຂົ້າປະດັບດິນ ທີ່ກ່ຽວພັນກັບພຸດທະສາສະໜາ, ແຕ່ໂຕເຂົ້າປະດັບດິນໂດຍຕົງບໍ່ມີໃນພຸດທະສາສະໜາ, ເປັນເລື່ອງຂອງສາສະໜາໃນພາຍນອກທີ່ມີແຕ່ດັ້ງເດີມ. ແຕ່ພະພຸດທະສາສະໜານີ້ນະ ເຂົ້າມາສູ່ລາວໃນຍຸກທີ່ເຂົາມີຢູ່ແລ້ວ, ບໍ່ຢາກຫັກລ້າງຄວາມຄິດທີ່ເຂົາເຈົ້າເຄີຍຄິດຜ່ານມາ. ຄັນໄປຫັກລ້າງເຂົາ ຈະບໍ່ໄດ້ປະໂຫຍດຫຍັງຈາກເຂົາເລີຍ. ຄັນຫາອຸບາຍໃຫ້ເຂົາ, ເອົາ ເຈົ້າຟ້າວເຮັດ ເອົາໄປແຕ່ເດິກແຕ່ດື່ນພຸ້ນ. ເປັນຫຍັງຈັ່ງໃຫ້ໄປແຕ່ເດິກແຕ່ດື່ນນະ? ບາງເທື່ອນາມັນຢູ່ໄກ ໄຮ່ມັນຢູ່ໄກ, ຍ່າງໄປເປັນຊົ່ວໂມງ 2 ຊົ່ວໂມງຈັ່ງຮອດ. ຊົ່ວໄປຢາຍຢູ່ຫັ້ນ ແລ້ວກັບມາກໍເປັນຊົ່ວໂມງ 2 ຊົ່ວໂມງຈັ່ງຮອດ. ຄັນໄປສວຍຫຼາຍແລ້ວບໍ່ທັນ, ບໍ່ທັນມາຫຸງເຂົ້າເປົ່າໄຟໄປວັດໄປວາຫັ້ນ. ກໍເລີຍບອກວ່າໄປແຕ່ເດິກເດີ. ບາງບ້ານກໍ 2 ໂມງກາງຄືນກໍໄປລະ, ບາງບ້ານ 3 ໂມງ, ບາງບ້ານ 4 ໂມງ. ແຕ່ບ້ານອາດຕະມາບໍ່ເຮັດແບບນັ້ນ. ບ້ານອາດຕະມານີ້ຈະເອົາໄປພ້ອມກັບຈັງຫັນ, ເອົາໄປແລ້ວກໍຖວາຍທັງເຂົ້າປະດັບດິນໃຫ້ຍາຄູເລີຍເນາະ, ຖວາຍທັງພາເຂົ້າທິບ, ຖວາຍທັງພາເຂົ້າເວນ, ຖວາຍທັງເຂົ້າປະດັບດິນໃຫ້ຍາຄູເພິ່ນໝົດ. ຫຼັງຈາກນັ້ນກໍຂໍໃຫ້ຍາຄູສະຫຼະເຂົ້າປະດັບດິນອັນນັ້ນ, ຈັ່ງຄ່ອຍເອົາໄປຢາຍຕາມທົ່ງຕາມທ່າ ຕາມໄຮ່ຕາມນາ ຕາມຄວາມເຊື່ອດັ້ງເດີມຂອງສາສະໜາຜີນັ້ນນະ. ກໍເລີຍເປັນເຫດເປັນປັດໄຈໃຫ້ພວກເຮົານີ້ໄດ້ປະໂຫຍດນະ, ໄດ້ປະໂຫຍດ. ທີນີ້ຄົນເຮົາເມື່ອເຂົ້າມາແລ້ວ ໄດ້ເຮັດແບບນີ້ແລ້ວ, ໄດ້ຍິນຄູບາອາຈານສະແດງທຳ, ໄດ້ຟັງເທດຟັງທຳ, ໄດ້ສະຕິໄດ້ປັນຍາຂຶ້ນ, ເຂົ້າໃຈຂຶ້ນ, ໂອ້ ເຂົ້າປະດັບດິນນີ້ ມັນບໍ່ໄດ້ປະໂຫຍດແກ່ຜູ້ທີ່ຕາຍໄປແທ້ໃດ໋, ຕ້ອງເຮັດບຸນໃຫ້ເກີດຂຶ້ນໃດ໋. ເຮັດຈັ່ງໃດລະໃຫ້ເປັນບຸນຫັ້ນນະ? ຖວາຍທານ. ເມື່ອຖວາຍທານເປັນບຸນແລ້ວ ອຸທິດສ່ວນກຸສົນໃຫ້ຜູ້ຕາຍ, ຜູ້ຕາຍກໍໄດ້ຮັບ. ສະນັ້ນ ເຂົ້າປະດັບດິນບໍ່ຈຳເປັນຕ້ອງເຮັດມື້ 15 ຄ່ຳ, ຂໍອະໄພ, ມື້ 14 ຄ່ຳເດືອນ 9, ເຮັດຕອນໃດກໍໄດ້ໝົດ. ແລະ ຈຳເປັນຕ້ອງມີບໍ່ ໄອ້ໂຕເຂົ້າປະດັບດິນ? ກໍບໍ່ຈຳເປັນຕ້ອງມີ, ຄືມີເຂົ້າມີນ້ຳທົ່ວໄປນັ້ນແຫຼະ. ໃຫ້ທານທົ່ວໄປນັ້ນແຫຼະ ແລະ ອຸທິດສ່ວນບຸນນະ ແລະ ອຸທິດສ່ວນບຸນໄປໃຫ້ຍາຕິກາວົງສາເນາະ. ອັນນີ້ເປັນສິ່ງທີ່ຄວນເຮັດ ອາດຕະມາວ່າກໍຄວນຮັກສາໄວ້ເດ້ ປະເພນີບຸນເຂົ້າປະດັບດິນເຮົານີ້ເດ້. ເພາະວ່າຢ່າງໜ້ອຍໆກໍສາມາດດຶງຄົນທີ່ເຂົາບໍ່ມີສັດທາເລີຍນີ້ນະ ໃຫ້ເຂົາໄດ້ເຂົ້າວັດປີໜຶ່ງຕໍ່ເທື່ອໜຶ່ງກໍຍັງດີ. ຫາກວ່າເຂົາຕາຍໄປ ຕອນທີ່ໃກ້ຕາຍ ນຶກເຖິງຕອນທີ່ຕົວເອງໄປໃຫ້ທານມື້ບຸນເຂົ້າປະດັບດິນນີ້ໄດ້ນີ້ນະ ເຂົາກໍໄປສະຫວັນໄດ້ຄືກັນເນາະ. ກໍໜ້າຊື່ນຊົມຍິນດີນຳເດີ ນຳຍາດໂຍມຜູ້ເຮັດ. ແຕ່ຄັນບໍ່ໄດ້ເຮັດເດອາຈານ ບໍ່ໄດ້ເອົາເຂົ້າໄປຢາຍຕາມທົ່ງຕາມທ່າເດ ຊິອຸທິດບຸນໃຫ້ພີ່ນ້ອງໄດ້ບໍ່? ໄດ້ ບໍ່ກ່ຽວກັບການຢາຍ. ໂຕເອົາໄປຢາຍຫັ້ນບໍ່ໄດ້ປະໂຫຍດ ໂຕທີ່ເອົາໄປຖວາຍຍາຄູໃຫ້ເກີດກຸສົນພຸ້ນໄດ້ປະໂຫຍດເນາະ. ທີ່ເພິ່ນຖາມມາວ່າ ເຮັດມື້ 14 ຄ່ຳ 15 ຄ່ຳໄດ້ບໍ່? ເຮັດມື້ໃດໄດ້? ຕອບວ່າ ເຮັດມື້ໃດກໍໄດ້ ເຮັດເດືອນໃດກໍໄດ້ ເພາະການເຮັດບຸນເຮັດກຸສົນ ບຸນເກີດຂຶ້ນໃນໃຈເຮົາ ບຸນເປັນຂອງເຮົາ ເຮົາຈັ່ງມີບຸນແລ້ວແບ່ງໃຫ້ຜູ້ອື່ນ ໃຫ້ຍາຕິກາວົງສາເນາະ. ອັນນີ້ກໍເວົ້າໃຫ້ຟັງແບບນີ້ເດີ ມີແທ້ເລື່ອງລາວກ່ຽວກັບເຜດມາຂໍສ່ວນບຸນ ແຕ່ບໍ່ໄດ້ແມ່ນແຕ່ຊ່ວງໃນພັນສາ ບໍ່ໄດ້ແມ່ນແຕ່ຊ່ວງເດືອນເກົ້າດັບ ຕະຫຼອດເວລາເລີຍ. ແລະ ທີ່ເພິ່ນບອກວ່າສັດນະລົກມາຂໍສ່ວນບຸນນັ້ນ ມາຂໍກິນເຂົ້າກິນນ້ຳນັ້ນ ອັນນັ້ນບໍ່ມີມູນຄວາມຈິງ ເພິ່ນແຕ່ງເຕີມເຂົ້າມາເນາະ. ຕອບໃຫ້ແບບນີ້ ບໍ່ຮູ້ວ່າຜູ້ຟັງພໍເຂົ້າໃຈອາດຕະມາບໍ່? ຊິຕັງເມອະນິຍະຕັງ. ຂ້ານ້ອຍຂໍໂອກາດຖາມພະອາຈານ ຖ້າຢູ່ໃນວັດບໍ່ມີພະອົງໃດໄດ້ປາຕິໂມກ ອ່ານປຶ້ມໄດ້ບໍ່ຂ້ານ້ອຍ? ຄວາມຈິງແລ້ວນີ້ ຜູ້ສວດປາຕິໂມກນີ້ ພະພຸດທະເຈົ້າບອກຈັ່ງຊີ້ເດີ ພະອົງບອກວ່າ ຄ່ອງປາກຂຶ້ນໃຈ ແທງຕະຫຼອດດ້ວຍດີດ້ວຍທິດຖິ ຄືມັນຕ້ອງທ່ອງຈົນຄ່ອງປາກຂຶ້ນໃຈ ແລະ ເຂົ້າໃຈຄວາມໝາຍຂອງມັນໄດ້ພ້ອມ ຈັ່ງສົມຄວນຈະເປັນຜູ້ທີ່ສວດປາຕິໂມກ ສະແດງປາຕິໂມກ. ແຕ່ຄັນບໍ່ມີແທ້ໆ ມັນກໍຈຳເປັນແຫຼະເນາະ ຈຳເປັນໄດ້ອ່ານເອົາແຫຼະ. ແຕ່ວ່າພະສຳມາສຳພຸດທະເຈົ້າເພິ່ນບອກວ່າ ໃຫ້ຜູ້ສະຫຼາດ ຜູ້ສາມາດ ຜູ້ທີ່ສາມາດທ່ອງໄດ້ ຄ່ອງປາກຂຶ້ນໃຈ ເປັນອົງສວດປາຕິໂມກ. ຄັນວ່າບໍ່ມີອົງສວດປາຕິໂມກໄດ້ ບໍ່ຄວນໄປຈຳພັນສາຢູ່ແຖວນັ້ນເດ້. ແລະ ວັດໃດບໍ່ມີພະສວດປາຕິໂມກໄດ້ ກໍບໍ່ຄວນຈຳຢູ່ພ້ອມເນາະ. ແມ່ຕິ່ງ ປ່ຽມມາໄລ ກາບພະອາຈານ ແຊແລ້ວເດີຂ້ານ້ອຍ ໃຫ້ຫຼາຍຄົນໄດ້ຟັງນຳ. ຈະເລີນພອນເດີ ອະນຸໂມທະນາບຸນນຳທຸກຄົນທຸກທ່ານເລີຍ. ທ່ານໃດເຂົ້າມາແລ້ວກໍຢ່າລືມແຊໄປເປັນທຳມະທານ. ຫາກທ່ານມີຄຳຖາມຂໍ້ໃດທີ່ຄິດວ່າເປັນປະໂຫຍດ ກໍຄອມເມັນເຂົ້າມາຮ່ວມກັນສົນທະນາເນາະ. ແລະ ຍັນຊະນະ ກາບນະມັດສະການພະອາຈານ ຂ້ານ້ອຍຂໍຖາມແດ່ ສາສະໜາພຸດມີຈັກນິກາຍ? ແຕ່ລະນິກາຍແຕກຕ່າງກັນແບບໃດ? ໂອ້ ອັນນີ້ເວົ້າກວ້າງຫຼາຍເນາະ ກວ້າງແທ້ກວ້າງວ່າເດ້ນີ້ ມີຫຼາຍໆນິກາຍສາສະໜາພຸດນີ້ນະ. ມື້ນັ້ນກໍເຄີຍຕອບໄປ ໂຍມພໍ່ວິໄລເພິ່ນຖາມເນາະ ໂຍມພໍ່ແມ່ອອກໜິງເພິ່ນຖາມ ກໍຕອບໄປແລ້ວ ກໍຊິເວົ້າຄ່າວໆເດີ. ສາສະໜາພຸດນີ້ມີຫຼາຍນິກາຍ ແຕ່ວ່ານິກາຍໃຫຍ່ໆກໍມີສອງນິກາຍເນາະ. ສອງນິກາຍຄືຫຍັງລະ? ເຖລະວາດ ແລະ ມະຫາຍານ. ເຖລະວາດກໍໝາຍເຖິງຜູ້ຖືເອົາຄຳເວົ້າຂອງພະເຖລະ 500 ອົງທີ່ສັງຄາຍະນາພະໄຕປິດົກຄັ້ງແລກ ມີພະມະຫາກັດສະປະກັບພະອານົນ ພະອຸບາລີເປັນປະທານ. ພະອະລະຫັນທັງ 500 ອົງລ້ວນແລ້ວແຕ່ເປັນຜູ້ໄດ້ຈະຕຸປະຕິສຳພິທາຊົງພະໄຕປິດົກ ມາຮ່ວມກັນສັງຄາຍະນາພະໄຕປິດົກເອົາໄວ້. ກຸ່ມຂອງພະພິກຂຸທີ່ເຂົ້າຮ່ວມສັງຄາຍະນາຄັ້ງນັ້ນ ລ້ວນແລ້ວແຕ່ເປັນພະອະລະຫັນທັງໝົດເລີຍເນາະ. ຄູບາອາຈານກຸ່ມໜຶ່ງຖືເອົາຕາມວາທະຂອງພະອະລະຫັນ 500 ອົງນັ້ນ ເອີ້ນຄູບາອາຈານກຸ່ມນີ້ວ່າເຖລະວາດ ຫຼື ເຖລະວາທະ ກໍຄືພວກເຮົານີ້ແຫຼະ ສາສະໜາພຸດບ້ານເຮົານີ້ນະ ເອີ້ນວ່າເຖລະວາດ. ສ່ວນມະຫາຍານນີ້ລະ ມະຫາຍານກະທີ່ເຂົານຸ່ງເສື້ອກໍໄດ້ ເຫັນບໍ່? ຢູ່ຈີນ ເກົາຫຼີ ຍີ່ປຸ່ນ ຫວຽດນາມ ຈັ່ງຊີ້ ທິເບດເນາະ ກຸ່ມນີ້ເອີ້ນວ່າມະຫາຍານ ມະຫາຍານເນາະ. ແຕກຕ່າງກັນແນວໃດລະ? ແຕກຕ່າງກໍເພາະວ່າມະຫາຍານເຂົາບໍ່ເອົາຕາມພະໄຕປິດົກທີ່ພະເຖລະ 500 ອົງສັງຄາຍະນາ. ເຂົາກໍແຕ່ງເຕີມຂຶ້ນມາໃໝ່, ອັນໃດພໍໃຈ ຄິດວ່າດີ ເຂົາກໍແຕ່ງເຕີມເຂົ້າມາໃໝ່. ເຊິ່ງມີຄຳແປກປອມມາຫຼາຍ, ມີຄຳແປກປອມມາຫຼາຍ, ແຕ່ເຂົາກໍຍຶດຖືຕາມນັ້ນ, ນຸ່ງສົ້ງນຸ່ງເສື້ອໄດ້ປົກກະຕິ, ຈັບມືຖືແຂນອອກຕົນຍາດໂຍມຜູ້ຍິງໄດ້ໝົດປົກກະຕິ, ກິນເຂົ້າແລງໄດ້ປົກກະຕິ. ບາງນິກາຍມີລູກມີເມຍໄດ້ປົກກະຕິ, ເຫັນບໍ່ ຍີ່ປຸ່ນນະ, ນິກາຍວະຊິລະຍານອີ່ຫຍັງຕ່າງໆເນາະ, ສາມາດມີລູກມີເມຍໄດ້ປົກກະຕິ, ເປັນເຈົ້າຂອງກິດຈະການອີ່ຫຍັງໄດ້ປົກກະຕິເລີຍ. ອັນນີ້ຄືຄວາມແຕກຕ່າງ. ເວົ້າງ່າຍໆກໍຄືມະຫາຍານເຂົາບໍ່ເອົາຕາມພະໄຕປິດົກຂອງເຖລະວາດນະ, ແບບນັ້ນ. ເຂົາກໍຍັງມີການແຕກນິກາຍອອກເປັນຫຼາຍນິກາຍອີກຂອງມະຫາຍານ, ແຕ່ຈະບໍ່ຂໍເວົ້າຮອດ. ສ່ວນເຖລະວາດບັດນີ້, ເຖລະວາດທີ່ເຂົ້າມາຮອດລາວບັດນີ້ເນາະ, ອັນນີ້ຕ້ອງເວົ້າຍ້ອນມາທີ່ປະເທດລາວເຮົາ. ປະເທດລາວເຮົານີ້ຕ້ອງຍອມຮັບວ່າເຮົາຮັບອິດທິພົນມາຈາກປະເທດໄທ, ເພາະວ່າສາສະໜາພຸດເບື້ອງຕົ້ນນຳມາຈາກກຳປູເຈຍ, ແຕ່ຫຼັງຈາກທີ່ບ້ານເມືອງເກີດສັບສົນເລື່ອງສົງຄາມອີ່ຫຍັງຕ່າງໆ ກໍເລີຍເປັນເຫດໃຫ້ເຮົານີ້ເຄີຍເປັນເມືອງຂຶ້ນຂອງສະຫຍາມ. ສາຍພົວພັນລະຫວ່າງສາສະໜາກໍເລີຍກ່ຽວຂ້ອງກັນ. ທີນີ້ຍຸກຫຼັງໆຂອງໄທມານີ້ນະ ກໍມີການແຕກນິກາຍອອກມາ. ແຕ່ກ່ອນນີ້ບໍ່ມີນິກາຍ, ມີແຕ່ເຖລະວາດຢ່າງດຽວ. ທີນີ້ຫຼັງຈາກຍຸກສະໄໝປ່ຽນຜ່ານ ກໍມີການຕັ້ງນິກາຍໃໝ່ຂຶ້ນມາ ເອີ້ນວ່າທຳມະຍຸດ. ເມື່ອມີນິກາຍທຳມະຍຸດເກີດຂຶ້ນ, ທຳມະຍຸດເຂົາຄ່ອນຂ້າງເຄັ່ງຄັດຕາມທຳຕາມວິໄນ, ສະໄໝກ່ອນພຸ້ນເດ້, ສະໄໝເລີ່ມແລກໆ ກໍເລີຍເປັນກຸ່ມນ້ອຍກຸ່ມໜຶ່ງເອີ້ນວ່າທຳມະຍຸດ. ກຸ່ມໃຫຍ່ກໍເອີ້ນໃຫ້ວ່າມະຫານິກາຍ, ເອີ້ນໃຫ້ວ່າມະຫານິກາຍເນາະ. ຜ່ານໄປ ຜ່ານໄປ ດົນເຂົ້າ ດົນເຂົ້າ ມີອີກນິກາຍໜຶ່ງອອກມາ ເອີ້ນວ່າສັນຕິອະໂສກ. ກຸ່ມນີ້ຈະບໍ່ວ່າຕົວເອງເປັນພະ, ຈະວ່າຕົວເອງເປັນສະມະນະ, ບໍ່ກ່ຽວຂ້ອງກັບເຖລະສະມາຄົມອີ່ຫຍັງ. ກຸ່ມນີ້ຈະນຸ່ງຄ່ຳໆ ກິນເຈ, ກຸ່ມນີ້ນະ ເອີ້ນວ່າສັນຕິອະໂສກເນາະ. ແລະ ຊ່ວງຫຼັງໆມານີ້ກໍມີອີກກຸ່ມໜຶ່ງຂຶ້ນມາອີກ ເອີ້ນວ່າທຳມະກາຍ, ແຕ່ວ່າບໍ່ຄັນຖືວ່າເປັນແຍກອອກມາ, ແຕ່ເອີ້ນຕົວເອງວ່າເປັນທຳມະກາຍ. ເພາະສະນັ້ນໄທກໍຈະມີຫຼາກຫຼາຍແນວນີ້, ແຕ່ວ່າຢູ່ປະເທດລາວຂອງເຮົານີ້ ເພິ່ນຫ້າມເນາະ, ມີກົດໝາຍຫ້າມບໍ່ໃຫ້ແຕກນິກາຍ, ບໍ່ໃຫ້ເປັນນິກາຍອື່ນ, ໃຫ້ເປັນເຖລະວາດເທົ່ານັ້ນຢູ່ລາວ. ຢູ່ພະມ້ານີ້ແຕກອອກເປັນແປດເກົ້ານິກາຍເດ້, ຫຼາຍນິກາຍ. ຢູ່ສີລັງກາກໍໜ້າຈະເຫຼືອປະມານສາມນິກາຍນີ້ແຫຼະນະ. ອັນນີ້ກໍຕ້ອງໄປສຶກສາເບິ່ງເພີ່ມເຕີມເນາະ. ເພາະສະນັ້ນ ນິກາຍຈຶ່ງມີຄວາມແຕກຕ່າງກັນອອກໄປຕາມຄວາມເຫັນຂອງແຕ່ລະຄົນ. ອັນຜູ້ໃດເຫັນວ່າດີ, ຜູ້ໃດເຫັນວ່າງາມແບບໃດ ກໍພະຍາຍາມເອົາສິ່ງນັ້ນມາປະພຶດປະຕິບັດເນາະ ຕາມຄວາມພໍໃຈຂອງຕົນ. ບາງຄົນກໍຖິ້ມຄຳເວົ້າພະພຸດທະເຈົ້າ, ເອົາວາທະຂອງຄູບາອາຈານໄປເລີຍ. ອັນນີ້ກໍຫຼາຍເນາະ, ອັນນີ້ກໍຫຼາຍ. ແຕ່ລາວເຮົາກໍບໍ່ມີເດີ, ບໍ່ມີການແບ່ງນິກາຍໄປນັ້ນ. ແຕ່ວ່າມີພະປ່າພະບ້ານບໍ່? ເອົາ ອົງໃດມັກຢູ່ປ່າ ເຮົາກໍເອີ້ນວ່າພະປ່າໄປ, ອົງໃດມັກຢູ່ໃນບ້ານກໍເອີ້ນວ່າພະບ້ານໄປ. ຄວາມຈິງແລ້ວກໍນິກາຍດຽວກັນນະ, ບໍ່ໄດ້ແຕກຕ່າງຫຍັງກັນ. ຕ່າງແຕ່ວ່າຄູບາອາຈານບາງອົງ ໂອ້ຍ ເພິ່ນຢາກຈະຂັດເກົາຕື່ມໜ້ອຍໜຶ່ງ, ກິນເຂົ້າຄາບດຽວເອົາ, ໃສ່ຜ້າບັງສະກຸນເອົາ, ນຸ່ງຜ້າສາມຜືນເອົາ, ນຸ່ງຜ້າຍ້ອມຝາທີ່ມັນເກົ່າໆໂຊມໆນີ້ແຫຼະດີແລ້ວ, ມັນຈັ່ງບໍ່ສຳຄັນຕົວເອງວ່າເປັນແບບນີ້ແບບນັ້ນ. ອັນນີ້ກະຕອບໃຫ້ແບບນີ້ເດີ, ຕອບໃຫ້ແບບນີ້. ຄຳພອນ ຄຳຊົມພູ ນ້ອມກາບສາທຸພະອາຈານຂ້ານ້ອຍ, ສາທຸເດີ. ໄກສອນ ສາທຸ. ແມ່ພູເງິນ ກຸລາຄຳຕັນ ສາທຸ ສາທຸ. ຟັງຈາກປາກຊ່ອງແດນໜາວເດີຂ້ານ້ອຍ, ມື້ໃດບໍ່ໄດ້ຟັງແມ່ນບໍ່ມີສັນຍານ. ຈະເລີນພອນ, ອະນຸໂມທະນາບຸນນຳເດີ, ຂໍໃຫ້ມີຄວາມສຸກຄວາມຈະເລີນກັນທຸກຄົນເດີ. ໄພວັນ ສອຍະວົງ ສາທຸ. ແສງດາວ ສາທຸຂ້ານ້ອຍ, ກາບສາທຸ, ຈະເລີນພອນ. ແມ່ດຳມະນີຄຳ ສາທຸ, ນ້ອມກາບພະອາຈານແຊເປັນທຳມະທານແລ້ວ, ຍາດຕິທຳທາງຫີນບູນເນາະ. ຈອນນີ້ ຟັງຈາກເຊກອງ, ສຽງແຈ່ມແຈ້ງດີ, ສາທຸ. ຊີວິດບໍ່ແນ່ນອນ, ອະນຸໂມທະນາ. ອາເລັກ ທອນສະຫວັນ ໂອ້ ພໍ່ຄ້າອາເລັກວ່າ ອະນຸໂມທະນາບຸນນຳເດີ ພໍ່ຄ້າອາເລັກເດີ. ຈຽບ ແສງອາທິດ. ນາງອາດສະພອນ ສູນພະວົງ ນ້ອມກາບພະອາຈານ ຂ້ານ້ອຍຢາກໃຫ້ພະອາຈານແນະນຳວິທີບໍ່ໃຫ້ຍຶດຕິດກັບອະດີດແດ່ຂ້ານ້ອຍ. ໂອ້ ຍາກແທ້ໆເດ້ນີ້ເນາະ. ທຸກຄົນເຄີຍມີອະດີດ ບໍ່ຢາກໃຫ້ຍຶດຕິດໃນອະດີດ ຍາກຫຼາຍນະ ບໍ່ໃຫ້ຍຶດຕິດໃນອະດີດນີ້ຍາກຫຼາຍ. ແຕ່ວ່າບາງຄັ້ງບາງຄາວມັນກໍບໍ່ໄດ້ປະໂຫຍດຫຍັງຫັ້ນເນາະ. ນຶກເຖິງອະດີດບາງຄັ້ງກໍເສົ້າໃຈ ນຶກເຖິງບາງເລື່ອງກໍດີໃຈ ແຕ່ມັນຫ້າມມັນບໍ່ໄດ້. ຫາກເຮົາບໍ່ຢາກຈະຍຶດຕິດໃນອະດີດ ກໍຕ້ອງພະຍາຍາມປະຕິບັດທຳ ຢູ່ກັບປັດຈຸບັນ ຢູ່ກັບປັດຈຸບັນເລື້ອຍໆ ແລະ ພະຍາຍາມພິຈາລະນາເຫັນທຸກຢ່າງບໍ່ທ່ຽງເລື້ອຍໆນະ ມັນກໍຈະສາມາດພໍບັນເທົາມັນໄດ້ແດ່ເນາະ. ແຕ່ຈະບໍ່ໃຫ້ນຶກເຖິງເລີຍນີ້ ກໍເປັນເລື່ອງທີ່ຍາກຫຼາຍເດີ. ແສງມະນີ ສະວົງໄຊຫວາ ສະວົງໄຊຫວາ ສາທຸເດີ. ຂໍຖາມແດ່ພະອາຈານ ພະລືຄືສາມາດແຕ່ງກິນເອງໄດ້ ສາມາດຂ້າສັດໄດ້ ດື່ມສິ່ງມຶນເມົາໄດ້ຍ້ອນຫຍັງ? ເພິ່ນກະຢາກເຮັດແບບນັ້ນເດ້ເນາະ ເພິ່ນຢາກເຮັດແບບນັ້ນ ເພິ່ນກະເຮັດໄປຕາມທີ່ເພິ່ນຢາກເຮັດ. ແຕ່ຖາມວ່າຕາມທຳວິໄນເຮັດໄດ້ບໍ່? ກໍຕອບວ່າບໍ່ໄດ້ ບໍ່ໄດ້ດອກ. ແຕ່ງກິນເອງກໍເປັນອາບັດ ຂ້າສັດເອງກໍເປັນອາບັດ ດື່ມສິ່ງມຶນເມົາກໍເປັນອາບັດນັ້ນແຫຼະນະ. ອັນນີ້ກໍບໍ່ເວົ້າຮອດເພິ່ນຊະ ຈັກໜ່ອຍເພິ່ນຊິຄຽດ ກໍເວົ້າແຕ່ວ່າທຳມະວິໄນເພິ່ນຫ້າມເດີ. ກາບນະມັດສະການພະອາຈານເຈົ້າຂ້າ ສາທຸ ສາລັດເນາະ. ພົງວິສິດ ລັດຕະນະວົງ ນະມັດສະການພະອາຈານ ສາທຸ. ກ້ອງນະພາ ຈັນດີ ນ້ອມກາບສາທຸຂ້ານ້ອຍ. ຈອນ ມາກວິໄລ ສາທຸ. ພອນສະຫວັນ ດາລາສະຫວັດ ສາທຸ. ການຈະນາ ດວງມິ່ງແກ້ວ ສາທຸເດີ. ຊື່ນແກ້ວ ເກດສຸຈາ ສາທຸ. ທຸກຄົນທຸກທ່ານເລີຍທີ່ເຂົ້າມາແລ້ວເນາະ. ແມ່ຄຳຜິວ ໄຊສຸເທບ ໂຍມແມ່ແຊເປັນທຳມະທານແລ້ວເດີ. ອະນຸໂມທະນາບຸນນຳເດີ ຍາຕິທຳທາງຊຽງຂວາງ ຂໍໃຫ້ມີຄວາມສຸກຄວາມຈະເລີນກັນທຸກຄົນທຸກທ່ານເລີຍ. ແມ່ຄຳຜອງ ສີວົງດາວ ສາທຸ. ໄອດ້າ ໄຊສົມພອນ ສາທຸເດີ. ນາງບ້ານນາ ຂໍໂອກາດຖາມແດ່ພະອາຈານ, ເຮົາເວົ້າເຖິງພຶດຕິກຳຂອງຄົນອື່ນ ແຕ່ເຮົາບໍ່ໄດ້ມີເຈດຕະນາບໍ່ດີ, ພຶດຕິກຳເຂົາບໍ່ດີ ເຮົາຊິບາບບໍ່? ແບບໃດເນາະ ອັນບໍ່ມີເຈດຕະນາບໍ່ດີນີ້? ເວົ້າພື້ນບໍ່? ເວົ້າພື້ນເຂົາເຈົ້າບໍ່? ບໍ່ແມ່ນແຕ່ພວກເຮົາດອກເນາະ ເວົ້າເຖິງສິ່ງທີ່ບໍ່ດີຂອງຄົນອື່ນ, ແມ້ແຕ່ພະສຳມາສຳພຸດທະເຈົ້າກໍເຄີຍເວົ້າເຖິງສິ່ງທີ່ບໍ່ດີຂອງຄົນອື່ນ, ແຕ່ພະສຳມາສຳພຸດທະເຈົ້າຢາກຊີ້ໃຫ້ເຫັນວ່າ ພຶດຕິກຳຂອງບຸກຄົນນັ້ນບໍ່ເໝາະບໍ່ສົມບໍ່ຄວນ, ບໍ່ຄວນເອົາເປັນແບບຢ່າງ. ສະນັ້ນ ກໍເບິ່ງທີ່ເຈດຕະນາຂອງເຮົາວ່າ ເຮົາຕ້ອງການໃຫ້ເຂົາເສື່ອມເສຍບໍ່? ຕ້ອງການໃຫ້ເຂົາຖືກດູໝິ່ນດູແຄນບໍ່? ຕ້ອງການໃຫ້ເຂົາຕ່ຳຕ້ອຍລົງບໍ່? ຫຼືຢາກໃຫ້ຄົນຊັງເຂົາ, ຢາກໃຫ້ຄົນບໍ່ມັກເຂົາບໍ່? ຫາກເຈດຕະນາເຮົາມີແບບນັ້ນ ກໍເປັນບາບ ກໍເປັນບາບນະ. ແຕ່ຖ້າຫາກເຮົາບໍ່ໄດ້ມີເຈດຕະນາແບບນັ້ນເລີຍ, ເຮົາພຽງເວົ້າຂຶ້ນມາເພື່ອຈະບອກໃຫ້ທຸກຄົນວ່າ ຄົນແບບນີ້ເຮົາບໍ່ຄວນຄົບເດີ, ເມື່ອເຂົ້າໄປຄົບແລ້ວຈະມີແຕ່ຄວາມພິນາດຈິບຫາຍເກີດຂຶ້ນສຳລັບເຮົາ, ແບບນີ້ເປັນຕົ້ນ, ມັນກໍບໍ່ໄດ້ມີໂທດອີ່ຫຍັງເນາະ. ພາທຳສັນເທຍ ຂໍນ້ອມນະມັດສະການພະອາຈານ, ກາບສາທຸ ຈະເລີນພອນ. ແມ່ໂຕ້ງ ສາຍບຸນ ສາທຸ. ວົງໄຊ ຈັນສີ ຂໍຖາມແດ່ອາຈານ, ເວລາເຮົາຕາຍໄປແລ້ວ ເກີດເປັນເທວະດາ ຫຼື ເປດ ສັດນະລົກ, ເຮົາຍັງຈະຈື່ຕອນເຮົາຍັງເປັນມະນຸດບໍ່? ແນ່ນອນເນາະ, ຄັນເຮົາໄປເກີດເປັນເທວະດາ, ເກີດເປັນເປດ, ເກີດເປັນສັດນະລົກ, ຈື່ໄດ້ແນ່ນອນ. ຈື່ຄວາມຊົ່ວຂອງຕົວເອງໄດ້ພ້ອມວ່າ ຍ້ອນຕົວເອງເຮັດຄວາມຊົ່ວແບບນີ້ ຈຶ່ງມາເກີດເປັນເປດ, ຈຶ່ງມາເກີດໃນນະລົກ, ຈື່. ໄປເກີດເປັນເທວະດາກໍເຊັ່ນດຽວກັນ, ຈື່ວ່າເຮົາເຮັດບຸນອີ່ຫຍັງຈຶ່ງເກີດມາ, ເຮົາເຄີຍເປັນໃຜ, ຈື່ເນາະ. ແຕ່ວ່າຫາກມາເກີດເປັນມະນຸດນີ້ ມັນບໍ່ຄ່ອຍຈື່, ເພາະວ່າມັນຢູ່ໃນທ້ອງຂອງແມ່ກໍ 9 ເດືອນ 10 ເດືອນ, ເກີດອອກມາໃໝ່ໆກໍຍັງພໍໄຄ, ແຕ່ດົນໆໄປກໍນິວອນະທຳກຸ້ມລຸມ ແລ້ວກະຈື່ຈຳອີ່ຫຍັງບໍ່ໄດ້ຄືກັນເນາະ. ຕອບວ່າຈື່ໄດ້ຢູ່ເດີ, ຈື່ໄດ້. ແຫວນມະນີ ສາທຸ. ນາງ ສົມວິໄລ ຂຸນວິສິດ ນ້ອມກາບນະມັດສະການພະອາຈານ ສາທຸ ສາທຸ ຍາດຕິທຳທາງເມືອງເກົ່າຈຳປາສັກ ຂໍໃຫ້ມີຄວາມສຸກຄວາມຈະເລີນເດີ. ແອດສະຣີນ ສາທຸ ສາທຸ ຈະເລີນພອນ. ເພັດສະຫວັນ ສາທຸ. ເພັດສະດາວົງ ສາທຸ ຟັງຢູ່ສະຫວັນນະເຂດເດີຂ້ານ້ອຍ ອະນຸໂມທະນາບຸນນຳອາຈານ ສາທຸ. ເປັງ ນ້ອມກາບນະມັດສະການພະອາຈານ ຟັງຢູ່ນະຄອນພະນົມ ສຽງຊັດເຈນດີ ສາທຸເດີພໍ່ອອກເປັງ ຂໍໃຫ້ມີຄວາມສຸກຄວາມຈະເລີນ. ນາງບຸນ ໄຊຍະວົງ ກາບນະມັດສະການ ສາທຸ ອະນຸໂມທະນານຳອາຈານ ແຊເປັນທຳມະທານແລ້ວ ສາທຸ ສາທຸ. ຜູ້ໃດແຊເປັນທຳມະທານກະໄດ້ບຸນຂໍ້ໃຫ້ທຳມະທານຄືກັນເນາະ. ເພັດສະໄໝ ເພັດມະນີ ນ້ອມກາບນະມັດສະການພະອາຈານ ຂ້ານ້ອຍຂໍອະນຸໂມທະນາບຸນນຳເດີ ທີ່ສະແດງທຳໃຫ້ຍາດໂຍມຟັງທຸກມື້ ສາທຸ. ເຊີດໄຊ ສີຄຳນວນ ສາທຸ. ສີສະໝຸດ ແກ້ວອະລຸນໄຊ ສາທຸ ນະມັດສະການພະອາຈານ ຂ້ານ້ອຍແຊເປັນທຳມະທານແລ້ວເດີ. ທາມ ປ້ອງວຽງຄຳ ນ້ອມກາບພະອາຈານ ຟັງຢູ່ປາກເຊ ອະນຸໂມທະນາບຸນນຳອາຈານ ສາທຸເນາະ. ຜູ້ໃດເຂົ້າມາແລ້ວ ຢ່າລືມແຊໄປເປັນທຳມະທານ ມີຄຳຖາມອັນໃດກໍຄອມເມັນເຂົ້າມາສົນທະນາກັນໄດ້ເນາະ. ຕໍ່ ແມ່ອອກຕໍ່ ສີສະຫວັດ ນ້ອມກາບອາຈານ ຢູ່ຊົນບູລີ ສັນຍານດີຂ້ານ້ອຍ. ໂອ້ ໄປໄກແທ້ເນາະນີ້ ໄປຊົນບູລີ ສາທຸເດີແມ່ອອກຕໍ່. ນິໂຄຣ ຂໍໂອກາດຖາມພະອາຈານ ເລື່ອງກຸສົນກຳມະບົດ 10 ຂໍ້ ຂໍ້ວາຈາແຍກເປັນສີ່ຂໍ້ ບໍ່ຕົວະ ບໍ່ເວົ້າສໍ່ສຽດ ບໍ່ເວົ້າຄຳຫຍາບ ແລະ ບໍ່ເວົ້າເພີ້ເຈີ້ ແມ່ນຈັດຢູ່ໃນສິນຂໍ້ສີ່ນຳບໍ່ ຫຼື ແຍກກັນ? ເພາະສິນຂໍ້ສີ່ເວັ້ນຈາກການຕົວະ ບໍ່ເປັນຄວາມຈິງ, ແຕ່ເພີ້ເຈີ້ ສໍ່ສຽດ ຄຳຫຍາບ ຍັງເວົ້າໄດ້ບໍ່ໃນສິນຂໍ້ສີ່? ຂໍພະອາຈານຕອບໃຫ້ແຈ່ມແຈ້ງແດ່ ສາທຸ. ໃຫ້ພວກເຮົາເຂົ້າໃຈແບບນີ້ເນາະວ່າ ຫາກເປັນສິນຫ້ານີ້ນະ ສິນຂໍ້ສີ່ ຫ້າມແຕ່ເວົ້າຕົວະ ຫ້າມແຕ່ເວົ້າຕົວະ. ເວົ້າສໍ່ສຽດຍັງບໍ່ຄັນຜິດສິນ, ເວົ້າຄຳຫຍາບຍັງບໍ່ຄັນຜິດສິນ, ເວົ້າເພີ້ເຈີ້ຍັງບໍ່ຜິດສິນ, ແຕ່ຖ້າຫາກເວົ້າຄວາມບໍ່ຈິງ ຈັ່ງຄ່ອຍຜິດສິນນະ. ຫາກໃນພະສູດຫຼາຍສູດ ພະອົງຊົງຢາກຈະສະແດງເລື່ອງຂອງກຳມະບົດ, ພະອົງເອົາທັງສີ່ຂໍ້ມາເປັນສິນ, ເອົາທັງສີ່ຂໍ້ມາເປັນສິນນຳ. ເພາະສະນັ້ນເນາະ ຖ້າເປັນສິນຫ້າ ສິນແປດນີ້ນະ ເວົ້າເພີ້ເຈີ້ຍັງບໍ່ຄັນເປັນ ຍັງບໍ່ຄັນສິນຂາດເນາະ, ຍັງບໍ່ຄັນສິນຂາດ. ເວົ້າຄຳຫຍາບກະສິນບໍ່ຄັນຂາດເດີ. ທອງໃບ ສີວິໄລ ແມ່ທອງໃບ ນ້ອມນະມັດສະການພະອາຈານ. ແມ່ຕູ້ຂໍໂອກາດ ມີຄົນຝາກໃຫ້ຖາມວ່າ ອານິສົງຂອງການຖວາຍບາດ ແລະ ຖວາຍຜ້າໄຕຈີວອນ ຈະໄດ້ອານິສົງແນວໃດ? ຂໍຄວາມເມດຕາໃຫ້ພະອາຈານອະທິບາຍໃຫ້ແຈ່ມແຈ້ງແດ່ຂ້ານ້ອຍ. ຄວາມຈິງແລ້ວຈະຖວາຍບາດ ຈະຖວາຍຈີວອນ ຈະຖວາຍຫຍັງກໍຕາມ ອານິສົງຂອງມັນກໍຄື ໜຶ່ງ ເປັນທີ່ຮັກຂອງມະຫາຊົນ, ສອງ ສັດບຸລຸດຈະເຂົ້າໄປຄົບຫາ, ສາມ ກິດຕິສັບຊື່ສຽງຍ່ອມຟຸ້ງຂະຈອນໄປ, ສີ່ ເຂົາຈະບໍ່ຫ່າງເຫີນຈາກທຳຂອງຄະລືຫັດ, ຈະຍິນດີໃນການຮັກສາສິນຫ້າໃຫ້ຍິ່ງຂຶ້ນ, ຫ້າ ເຂົາຈະບໍ່ເກີ້ເຂີນໄປສູ່ສະມາຄົມຕ່າງໆ, ໄປສູ່ສະມາຄົມໃດກໍບໍ່ເກີ້ບໍ່ເຂີນ, ບໍ່ຕ້ອງຢ້ານຄົນຈະເວົ້າເລື່ອງທານ ເພາະຕົວເອງຍິນດີໃນການໃຫ້. ແລະກໍຫ້າ ຫຼັງຈາກແຕກກາຍທຳລາຍແລ້ວ ຈະເຂົ້າເຖິງສຸຄະຕິໂລກສະຫວັນ. ອັນນີ້ເປັນອານິສົງຂອງການໃຫ້ທານໂດຍທົ່ວໄປ, ບາດກໍໄດ້ ຈີວອນກໍໄດ້ ເຂົ້າຂອງແນວໃດກໍໄດ້. ແຕ່ອານິສົງພິເສດຂອງການຖວາຍບາດ ແລະ ຈີວອນເນາະ ກໍອາດຈະເປັນແບບນີ້ວ່າ ເກີດມາຊາດໃດໆ ຈະມີຢູ່ມີກິນດີ ຄັນຖວາຍບາດກໍໄດ້. ຫາກຖວາຍຈີວອນ ຜິວພັນວັນນະຈະງົດງາມ, ຈະມີຜິວພັນວັນນະງົດງາມດີ ແລະ ອານິສົງພິເສດ ຫາກເປັນຜູ້ຊາຍ ໄດ້ເກີດໃນຍຸກສະໄໝທີ່ມີພະສຳມາສຳພຸດທະເຈົ້າ ຈະໄດ້ບວດຈາກພະພຸດທະເຈົ້າໂດຍຕົງ, ເອີ້ນວ່າ ເອຫິ ພິກຂຸ ອຸປະສຳປະທາ. ບໍ່ຕ້ອງມີການແຜ່ຜົມ, ບໍ່ຕ້ອງມີການປ່ຽນເຄື່ອງ, ແຄ່ພະພຸດທະເຈົ້າຕັດວ່າ ເອຫິ ພິກຂຸ ເຈົ້າຈົ່ງເປັນພິກຂຸມາເຖີດ, ກະສຳເລັດເປັນພະພິກຂຸໄດ້ເລີຍ. ຜົມຍາວໆກະຫາຍກ້ຽງ, ໜວດຍາວໆກະຫາຍກ້ຽງ, ເຄື່ອງຄະລືຫັດກະອອກໄປ, ບາດຈີວອນຄົບຖ້ວນສົມບູນມາອັດຕະໂນມັດ. ອັນນີ້ອານິສົງພິເສດຂອງບຸກຄົນຜູ້ໄດ້ຖວາຍບາດ ໄດ້ຖວາຍຈີວອນເອົາໄວ້. ໃນຊາດໃກ້ໆທີ່ຈະພໍ້ກັບພະພຸດທະເຈົ້ານັ້ນ. ສ່ວນຜູ້ຍິງເດ້ລະ ເພິ່ນບອກວ່າຈະໄດ້ໂສ້ງເຄື່ອງປະດັບທີ່ງົດງາມລ້ຳຄ່າທີ່ສຸດ ຊື່ວ່າມະຫາລະດາ. ເຄື່ອງປະດັບຊະນິດນີ້ນີ້ເຮັດດ້ວຍເພັດດ້ວຍພອຍ ລາຄາ 9 ໂກດເນາະ ລາຄາ 9 ໂກດ. ແລ້ວກະແນ່ນອນແຫຼະ ຄັນຫາກເຮົາຖວາຍທານ ແລ້ວກະນ້ອມໃຈໄປເພື່ອພະນິບພານຢູ່ແລ້ວ ອານິສົງຂອງການຖວາຍທານກໍຈະເກື້ອກູນຕໍ່ການບັນລຸມັກຜົນນິບພານໃນອະນາຄົດນຳເນາະ. ໜ້າຈະພໍເຂົ້າໃຈເນາະ. ອ່ານວ່າຈັ່ງໃດນີ້ ອາດຕະມາອ່ານບໍ່ອອກເດ້. ອາເຊັນຊ້ອຍຊິວ່າ. ກາບນະມັດສະການພະອາຈານ, ເຮົາປະຕິບັດດີ ຮູ້ໄດ້ບໍ່ອາຈານວ່າເຮົາບັນລຸແລ້ວຂັ້ນໃດ ເຊັ່ນ ໂສດາ, ສະກິທາຄາມີ, ອະນາຄາມີ ເປັນຕົ້ນ. ເຄີຍຕອບບັນຫານີ້ໄປຫຼາຍຮອບເນາະ, ບັນຫາເລື່ອງນີ້ ເລື່ອງກ່ຽວກັບວ່າ ເຮົາປະຕິບັດດີແລ້ວ ຮູ້ໄດ້ບໍ່ວ່າເຮົາບັນລຸໂສດາບັນເປັນຕົ້ນ? ອາດຕະມາກໍຕອບແບບເກົ່າແບບເດີມນັ້ນແຫຼະ. ຄົນກິນເກືອ ຮູ້ໄດ້ແນວໃດວ່າມັນເຄັມ? ມັນກໍຕ້ອງຮູ້ ເພາະຕົວເອງເປັນຄົນກິນເກືອ. ຄືກັນ, ຄົນປະຕິບັດທຳບັນລຸເປັນພະໂສດາບັນ, ສະກະທາຄາມີ, ອະນາຄາມີ ເປັນຕົ້ນ, ເຂົາມີສະຕິ, ເຂົາມີສຳປະຊັນຍະໃນການບັນລຸທຳນັ້ນ, ຈະບໍ່ຮູ້ໄດ້ຈັ່ງໃດວ່າຕົວເອງບັນລຸທຳ? ຄຳວ່າບັນລຸທຳຄືຫຍັງລະ? ບັນລຸທຳນັ້ນນະ ຮູ້ແຈ້ງນິບພານ, ຈະເລີນມັກສົມບູນ, ລະກິເລດເນາະ. ບໍ່ຮູ້ເລີຍບໍວ່າຕົວເອງລະກິເລດ? ບໍ່ຮູ້ເລີຍບໍວ່າຕົວເອງຮູ້ນິບພານຕອນໃດ? ບໍ່ຮູ້ເລີຍບໍວ່າຕົວເອງຈະເລີນມັກຢູ່? ເປັນໄປບໍ່ໄດ້. ຄົນທີ່ຈະເລີນມັກຕ້ອງຮູ້ວ່າຕົວເອງຈະເລີນມັກ. ຄົນທີ່ຮູ້ແຈ້ງນິບພານຕ້ອງມີສະຕິສຳປະຊັນຍະຮູ້ແຈ້ງນິບພານ. ເພາະສະນັ້ນ ພະພຸດທະເຈົ້າຈຶ່ງບອກວ່າ ປັດຈັດຕັງ ເວທິຕັບໂພ ວິນຍູຫິ. ທຳນີ້ນາ ເປັນທຳອັນວິນຍູຊົນຜູ້ປະພຶດດີປະຕິບັດຊອບນັ້ນຮູ້ໄດ້ສະເພາະຕົນ. ບໍ່ຕ້ອງມີຜູ້ໃດໄປບອກເພິ່ນດອກ. ເພິ່ນຮູ້ແຈ້ງພະນິບພານຕາມຄວາມເປັນຈິງແລ້ວ, ກິເລດຖືກລະໄປແລ້ວ, ຄວາມຂີ້ຖີ່ຫາຍເນາະ, ຄວາມອິດສາຫາຍ, ຄວາມເຫັນວ່າເປັນຕົວເປັນຕົນຫາຍ, ໄປຖືຂໍ້ປະພຶດທີ່ບໍ່ດີຫາຍ, ລັງເລສົງໄສໃນຄຸນຂອງພະພຸດ ພະທຳ ພະສົງຫາຍ. ເຂົາບໍ່ມາລັງເລແລ້ວວ່າ ຂ້ອຍບັນລຸຫຼືຍັງບໍ່ບັນລຸໜໍ? ເຂົາບໍ່ມີແລ້ວໂຕນີ້ ລັງເລສົງໄສນີ້, ເຂົາຕ້ອງລະກິເລດໂຕນີ້. ເພາະສະນັ້ນ ບໍ່ຕ້ອງຫ່ວງດອກ, ຄັນເຈົ້າບັນລຸ ເຈົ້າກໍຕ້ອງຮູ້ວ່າເຈົ້າບັນລຸ, ເພາະເຈົ້າມີສະຕິ ມີສຳປະຊັນຍະ, ເພາະເຈົ້າປະຕິບັດດີ ປະຕິບັດຊອບເນາະ. ຮູ້ເດີ, ຮູ້ໄດ້ດ້ວຍຕົວເອງນັ້ນແຫຼະນະ. ສຸກິຕາ ແກ້ວບຸດສີ ນ້ອມກາບນະມັດສະການພະອາຈານ, ສາທຸຂ້ານ້ອຍ, ຈະເລີນພອນເດີແມ່ສຸກິຕາ. ຍັງຢູ່ວັດປ່າສີດຳດວນຢູ່ບໍ່ເນາະ? ເພັດສະໄໝ ພົມຮັກສາ ນ້ອມກາບພະອາຈານ, ຟັງຢູ່ເຊໂນ, ສາທຸ ອະນຸໂມທະນາບຸນນຳຍາດໂຍມເຊໂນສູ່ຄູ່ສູ່ຄົນ. ມີໄຊຍະກອງ ສາທຸ, ກິນນະລີ ສາທຸ, ເພັງດອນເດດ ຂໍນ້ອມກາບພະອາຈານ, ສາທຸ ຈະເລີນພອນເດີ, ອະນຸໂມທະນາບຸນນຳເໝິດສູ່ຄູ່ສູ່ຄົນເລີຍ. ຈອນນີ້ ສີລະວົງສາ ກາບພະອາຈານ, ຂ້ານ້ອຍຂໍໂອກາດຖາມ, ຖ້າຫາກເຮົາເຜີເວົ້າບໍ່ມ່ວນໃສ່ຄົນອື່ນ ຈະບາບບໍ່? ເຮັດແບບໃດເພື່ອບໍ່ໃຫ້ບາບຫຼາຍຕໍ່ຄຳເວົ້າບໍ່ດີຂອງເຮົາເອງ? ອະນຸເຄາະຂ້ານ້ອຍແດ່. ຈະເຜີຫຼືບໍ່ເຜີກໍຕາມ, ຫາກເວົ້າຄຳບໍ່ມ່ວນ ເອີ້ນວ່າ ຜະລຸສະວາຈາ, ຄຳເວົ້າຫຍາບຄາຍ. ຈະບາບຫຼາຍຫຼືບາບໜ້ອຍ ກໍຢູ່ທີ່ວ່າເຈດຕະນາເຈົ້າແຮງບໍ່. ຄົນທີ່ເຈົ້າໄປເວົ້າຫຍາບໃສ່ຫັ້ນ ເປັນຜູ້ມີຄຸນນະທຳສູງຂຶ້ນບໍ່? ເຈົ້າໄປດ່າໝາດ່າແມວ ເຂົາມີຄຸນນະທຳໜ້ອຍ, ບາບເຈົ້າກໍຍັງໜ້ອຍຢູ່. ຄັນເຈົ້າໄປດ່າຄົນຂຶ້ນມາ, ມັນກໍຫຼາຍຂຶ້ນກ່ອນເກົ່າ. ເຈົ້າໄປດ່າຜູ້ມີສິນຫ້າ ສິນແປດ ມີສິນ 10 ດ່າພະສົງອົງຄະເຈົ້າຂຶ້ນມາ, ອັນກໍແນ່ນອນແຫຼະວ່າ ບາບມັນກໍຫຼາຍໄປຕາມນັ້ນ. ຖາມວ່າຢາກໃຫ້ມັນໜ້ອຍລົງເຮັດຈັ່ງໃດລະ? ເຮັດບໍ່ໄດ້, ເພາະເວົ້າໄປແລ້ວ, ສຳເລັດໄປແລ້ວ. ທີ່ເຮັດໄດ້ກໍຄືບໍ່ເວົ້າອີກ, ບໍ່ຕ້ອງເຮັດມັນອີກ, ບໍ່ຕ້ອງເວົ້າອີກ. ເທົ່ານັ້ນ. ມັນສຳເລັດແລ້ວເດ້, ກຳມັນສຳເລັດໄປແລ້ວ. ເຈົ້າຢາກໃຫ້ມັນນ້ອຍລົງເປັນໄປບໍ່ໄດ້. ມັນສຳເລັດໄປແລ້ວ, ເຈົ້າລໍຖ້າແຕ່ສະເຫວີຍຜົນຂອງມັນຢ່າງດຽວເນາະ. ໂທດມັນສ່ຳໃດລະ ໂທດມັນນະ ພາໄປນະລົກໄດ້ກໍແລ້ວກັນ. ພະພຸດທະເຈົ້າຕັດວ່າ ພິກຂຸທັງຫຼາຍ, ຜະລຸສະວາຈາອັນບຸກຄົນຈະເລີນກະທຳໃຫ້ຫຼາຍແລ້ວ ຍ່ອມເຮັດບຸກຄົນນັ້ນໃຫ້ເຂົ້າເຖິງອະບາຍ, ທຸກຄະຕິ, ວິນິບາດ, ນະລົກ. ໂທດຢ່າງເບົາທີ່ສຸດຂອງຜະລຸສະວາຈາ ຍ່ອມເຮັດບຸກຄົນນັ້ນຜູ້ເກີດເປັນມະນຸດແລ້ວໃຫ້ໄດ້ຍິນແຕ່ຄຳເວົ້າທີ່ບໍ່ດີ, ຖືກເຂົາດ່າ, ຖືກເຂົາເຍາະ, ຖືກເຂົາເຍີ້ຍ, ຖືກເຂົາຖາກ, ຖືກເຂົາຖາງຢູ່ຫັ້ນແຫຼະ. ຄຳເວົ້າບໍ່ດີ, ສຽງບໍ່ດີ ມັນຈະໄຫຼເຂົ້າມາສູ່ຫູຕົວເອງຕະຫຼອດ. ນີ້ເປັນໂທດຂອງການເວົ້າຄຳເວົ້າຫຍາບຄາຍເນາະ. ໝູນ້ອຍປາກລິມ ນ້ອມກາບນະມັດສະການເຈົ້າຂ້າພະອາຈານ, ອະນຸໂມທະນາສາທຸ, ຈະເລີນພອນເດີ້. ໜິງໜິງ ເພັດມີໄຊ ກາບນະມັດສະການພະອາຈານ, ຈະເລີນພອນ, ຂໍໃຫ້ມີຄວາມສຸກຄວາມຈະເລີນເດີ້. ໂຕພອດ ໄຊຍະເພັດ ນ້ອມກາບນະມັດສະການພະອາຈານ, ຂໍອະນຸໂມທະນາບຸນນຳເດີ້ຂ້ານ້ອຍ, ສາທຸ ສາທຸ. ຄຳຫຼ້າ ສີບຸນເຮືອງ ນ້ອມກາບສາທຸພະອາຈານ, ສາທຸເດີ້. ອາມອນ ໄຊເສນາ ສາທຸ. ລັດສະໝີ ວັນດາລັດ ສາທຸເດີ້. ຕອມຄຳປະເສີດ ຂໍນ້ອມກາບພະອາຈານໃຫຍ່ວັດປ່ານາຂາມ. ຂ້ານ້ອຍຟັງຢູ່ທາງຫຼັກ 52 ດ້ວຍຄວາມເຄົາລົບໃນທຳທີ່ພະອາຈານໄດ້ສະແດງ. ຈະເລີນພອນ ສາທຸ, ຂໍໃຫ້ມີຄວາມສຸກຄວາມຈະເລີນເນາະ. ສົມບູນ ຊັບອານັນ ອະນຸໂມທະນາສາທຸຄັບຄູບາ, ສາທຸເດີ້. ແມ່ຄຳໃສ ທຳມະວົງ, ຍາຍນາງ ສີບຸນເຮືອງ, ສາທຸ. ຈັນສຸດາ ຈັນທາມີນາວົງ ນ້ອມກາບພະອາຈານ, ຂ້ານ້ອຍຂໍຖາມພະອາຈານແດ່ວ່າ ການຖວາຍກຸຕິສົງ ແລະ ການຖວາຍຜ້າກະຖິນ ອານິສົງແຕກຕ່າງກັນແບບໃດຂ້ານ້ອຍ? ຖວາຍກຸຕິສົງກັບຖວາຍຜ້າກະຖິນແຕກຕ່າງກັນແນວໃດ? ມັນກະແຕກຕ່າງກັນຢູ່ໃດ໋. ການຖວາຍກຸຕິແກ່ສົງກະເປັນເສນາສະນະທານ, ການຖວາຍຜ້າກະຖິນກະເປັນຈີວອລະທານ ເປັນກາລະທານຢ່າງໜຶ່ງ. ຂໍເວົ້າອານິສົງກະຖິນກ່ອນເນາະ. ການຖວາຍຜ້າກະຖິນນີ້ເປັນອານິສົງຂອງການເຮັດໃຫ້ພະເຈົ້າພະສົງນີ້ນະ ໄດ້ປະພຶດວິໄນສະດວກຂຶ້ນ, ຊື່ວ່າໃຫ້ຄວາມສະດວກແກ່ພະສົງ. ເພາະວ່າວິໄນບາງຂໍ້ນີ້ ພະພຸດທະເຈົ້າຕັດຫ້າມແລ້ວ, ແຕ່ຫາກອົງໃດໄດ້ອານິສົງກະຖິນ, ວິໄນບາງຂໍ້ລົດຢ່ອນໄດ້, ເຮັດໃຫ້ເພິ່ນສະດວກຂຶ້ນເນາະ. ຄູບາອາຈານບາງອົງນີ້ນະ ຫາຜ້າຍາກໆ ໃນສະໄໝພຸດທະການນະ, ໄດ້ການຖວາຍຈາກຍາດໂຍມແລ້ວກະມີຜ້າໃສ່, ບາງເທື່ອເພິ່ນກະໃຊ້ໄປໂດນ, ອານິສົງກະເກີດຂຶ້ນ. ຄືເວົ້າໃຫ້ຟັງກ່ອນໜ້ານີ້ແຫຼະ, ໃຫ້ທານຜ້າກະເປັນປັດໄຈເກື້ອກູນຕໍ່ການໄດ້ບວດແບບເອຫິພິກຂຸອຸປະສຳປະທານະ ໄດ້ແບບນັ້ນ. ແລະ ການບູຊາພະສົງນີ້ ບູຊາດ້ວຍອີ່ຫຍັງກໍຕາມ ອານິສົງຫຼາຍແນ່ນອນ. ແຕ່ວ່າພະສຳມາສຳພຸດທະເຈົ້າກໍຍັງສັນລະເສີນເສນາສະນະທານຢູ່ເດ້, ສັນລະເສີນເສນາສະນະທານ. ພະພຸດທະເຈົ້າຕັດໃນເວລາມະສູດເນາະ, ເວລາມະພາມນີ້ນະ ໃຫ້ທາດທອງຄຳ 4000 ທາດ ເຕັມດ້ວຍເງິນ, ໃຫ້ທາດເງິນເຕັມດ້ວຍທອງຄຳ, ຂໍອະໄພ, ໃຫ້ທາດທອງຄຳເຕັມດ້ວຍເງິນ 84000 ທາດ, ໃຫ້ທາດເງິນເຕັມດ້ວຍທອງຄຳ 84000 ທາດ, ໃຫ້ທາດທອງສຳລິດເຕັມດ້ວຍກະຫາປານະດ້ວຍເງິນນີ້ນະ ອີກ 84000 ທາດ, ຊ້າງ, ມ້າ, ງົວ, ລົດ, ບັນລັງ ຢ່າງລະ 84000, ໃຫ້ທາດຮັບໃຊ້ 84000, ໃຫ້ຜ້າ 84000 ໂກດ, ອາຫານຫວານຄາວຫຼັ່ງໄຫຼໄປປານສາຍນ້ຳ. ພະພຸດທະເຈົ້າບອກວ່າ ການໃຫ້ທານຂອງເວລາມະພາມຄັ້ງນັ້ນນີ້ນະ ຍັງບໍ່ທໍ່ການຖວາຍທານແກ່ພະໂສດາບັນຜູ້ດຽວ, ໃຫ້ແກ່ພະໂສດາບັນເປັນຮ້ອຍກໍບໍ່ທໍ່ສະກະທາຄາມີຜູ້ດຽວ, ໃຫ້ສະກະທາຄາມີບໍລິໂພກອາຫານເປັນຮ້ອຍກໍບໍ່ທໍ່ໃຫ້ອະນາຄາມີຜູ້ດຽວ, ໃຫ້ອະນາຄາມີບໍລິໂພກເປັນຮ້ອຍກໍບໍ່ທໍ່ໃຫ້ອະລະຫັນຜູ້ດຽວ, ໃຫ້ອະລະຫັນບໍລິໂພກເປັນຮ້ອຍກໍບໍ່ທໍ່ໃຫ້ພະປັດເຈກະພຸດທະເຈົ້າອົງດຽວ, ໃຫ້ພະປັດເຈກະພຸດທະເຈົ້າເປັນຮ້ອຍອົງບໍລິໂພກກໍບໍ່ທໍ່ໃຫ້ພະພຸດທະເຈົ້າອົງດຽວມາບໍລິໂພກ, ໃຫ້ພະພຸດທະເຈົ້າບໍລິໂພກກໍບໍ່ທໍ່ໃຫ້ພະສົງທີ່ມີພະພຸດທະເຈົ້າເປັນປະມຸກມາບໍລິໂພກ. ແຕ່ນິມົນພະພຸດທະເຈົ້າພ້ອມດ້ວຍພະສົງເປັນພັນໆ ມາບໍລິໂພກອາຫານ, ກໍຍັງບໍ່ມີອານິສົງທໍ່ການໃຫ້ເສນາສະນະເປັນທານແກ່ສົງຜູ້ມາຈາກທິດທັງສີ່. ຂະໜາດມີພະພຸດທະເຈົ້າມາຮັບທານແລ້ວໃດ໋ ມີພະອະລະຫັນອີກເປັນພັນເປັນໝື່ນ ໃຫ້ອາຫານຢ່າງດີເລີຍ, ແຕ່ຍັງບໍ່ມີອານິສົງທໍ່ການເຮັດກຸຕິວິຫານຖວາຍແກ່ສົງທີ່ມາຈາກທິດທັງສີ່. ພະພຸດທະເຈົ້າສັນລະເສີນການໃຫ້ເສນາສະນະເປັນທານເນາະ. ສະນັ້ນ ຫາກໃຫ້ຜ້າທຽບກັບການໃຫ້ເສນາສະນະ ອານິສົງກໍຕ່າງກັນ. ແຕ່ວ່າຄົນເຮົາສະຫຼາດເດ້. ຄູບາອາຈານລຸ້ນກ່ອນໆເພິ່ນສະຫຼາດ. ເວລາເຈົ້າເອົາຜ້າກະຖິນໄປຖວາຍທານຫັ້ນນະ, ເຈົ້າເອົາຕຽງນຳເດີ, ເອົາຕັ່ງນຳເດີ, ເອົາຟູກເອົາໝອນນຳເດີ, ໄປຖວາຍນຳ. ຍ້ອນຫຍັງລະ? ຍ້ອນພວກນີ້ເອີ້ນວ່າເສນາສະນະ, ເປັນໜຶ່ງໃນເສນາສະນະ. ເປັນເສນາສະນະ, ມີອານິສົງເສນາສະນະທານນຳ. ທີນີ້ຄົນລຸ້ນຫຼັງໆ ບັດນີ້ສະຫຼາດຂຶ້ນກວ່າເກົ່າ. ເອົາແຫຼະ, ເມື່ອເຮົາໄດ້ໃຫ້ຜ້າກະຖິນເປັນທານແລ້ວ, ເພາະມັນເປັນກາລະທານ, ປີໜຶ່ງເຮັດໄດ້ຄັ້ງດຽວໃນວັດໜຶ່ງ, ແຕ່ວ່າເຮົາຈະລວບລວມຊັບຂອງພວກເຮົາ ຄົນລະ 5 ຄົນລະ 10 ໄປສ້າງກຸຕິມອບຖວາຍເພິ່ນພ້ອມ, ຮ່ວມສົມທົບການສ້າງກຸຕິວິຫານຖວາຍເພິ່ນພ້ອມ. ກໍເລີຍໄດ້ອານິສົງທັງຖວາຍຈີວອນ, ໄດ້ອານິສົງທັງຖວາຍເສນາສະນະເປັນທານນຳ. ອັນນີ້ໄດ້ກຳໄລຄູນສອງ ຄັນຄົນຄິດເປັນເນາະ. ຄັນຊັ້ນພວກເຮົາກໍໃສ່ໃຈເອົາ, ຢາກໃຫ້ໄດ້ຜົນໃຫຍ່ ໄດ້ອານິສົງໃຫຍ່ ພວກເຮົາກໍຕ້ອງໃສ່ໃຈ. ໂດຍສະເພາະແລ້ວ ກ່ອນທີ່ເຮົາຈະໄປເປັນເຈົ້າພາບຖວາຍກະຖິນນີ້ ໃຫ້ເຮົາໄປປະຕິບັດທຳຊຳລະຈິດໃຈເຮົາກ່ອນເນາະ ຈັກສອງສາມມື້ແຮ່ງດີ. ສະມາທານສິນຫ້າ ສະມາທານສິນແປດໃຫ້ດີຂຶ້ນເລີຍ. ມື້ທີ່ເຮົາຖວາຍທານ ຕັ້ງໃຈຮັກສາສິນແປດ ເພາະເຮົາມີສິນຫຼາຍ ໄດ້ຖວາຍແກ່ພະສົງ ອານິສົງກໍແຮ່ງຫຼາຍຂຶ້ນໄປອີກ. ອັນນີ້ກໍຝາກໄວ້ແນວນີ້ເດີ ຝາກໄວ້ແນວນີ້. ອະນຸໂມທະນາບຸນນຳຄຳຖາມເດີ. ຈັນປະສິດ ສາທຸ. ຈັນສະໝອນ ແມ່ໝອນ ກາບນະມັດສະການພະອາຈານ. ເປັນຫຍັງຄົນເຮົາເກີດມາຄົນໜຶ່ງ ຜູ້ໜຶ່ງມີອາຍຸຍືນ ຜູ້ໜຶ່ງມີອາຍຸສັ້ນ? ຂໍຄວາມອະນຸເຄາະອະທິບາຍຄວາມແຈ່ມແຈ້ງແດ່ຂ້ານ້ອຍ. ມື້ວານນີ້ໄດ້ເຄີຍຕອບໄປແລ້ວເນາະ, ແຕ່ວ່າເພິ່ນຖາມມາອີກ ກໍຈະຕອບຂໍ້ໜຶ່ງສັ້ນໆເດີ. ເພິ່ນບອກວ່າເປັນຫຍັງຄົນເຮົາ ບາງຄົນອາຍຸຍືນ ບາງຄົນອາຍຸສັ້ນ? ທຸກສິ່ງທຸກຢ່າງມັນມີເຫດມັນໝົດນັ້ນແຫຼະເນາະ. ເຫດອະດີດກໍມີ ເຫດປັດຈຸບັນກໍມີ. ເຫດປັດຈຸບັນກໍຄື ຕົວເອງບໍ່ດູແລຕົວເອງ. ຄັນເຫດປັດຈຸບັນໃດ ບໍ່ບໍລິຫານອິລິຍາບົດໃຫ້ສົມບູນນະ, ໄປບໍລິໂພກແຕ່ສິ່ງທີ່ຈະເປັນເຫດໃຫ້ອາພາດເກີດງ່າຍ, ໄປຢູ່ໃນສະຖານທີ່ທີ່ມັນສ່ຽງຕໍ່ອາຍຸສັ້ນເນາະ, ຫຼາຍອັນຫຼາຍຢ່າງໃນປັດຈຸບັນນີ້. ແຕ່ວ່າເຫດອະດີດບາດນີ້ ແມ່ນຫຍັງລະເຫດອະດີດ? ພະພຸດທະເຈົ້າຕັດກັບສຸພະໂຕເທຍະບຸດເນາະ, ມານົບເອີຍ, ບຸກຄົນບາງຄົນໃນໂລກນີ້ ເປັນຄົນທີ່ມີຈິດໃຈໂຫດຫ້ຽມ, ບໍ່ອີ່ດູກູນາໃນໝູ່ສັດ, ບໍ່ມີຄວາມກະລຸນາຕໍ່ໝູ່ສັດ, ເຮັດຊີວິດສັດໃຫ້ຕົກລ່ວງ ພາກຊີວິດຂອງສັດ. ເຂົາຍຶດຖືກຳນັ້ນຢ່າງໜຽວແໜ້ນ, ຫຼັງຈາກແຕກກາຍທຳລາຍແລ້ວ ຍ່ອມເຂົ້າເຖິງອະບາຍ ທຸຄະຕິ ວິນິບາດ ນະລົກ. ແຕ່ຖ້າຫາກເຂົາມາເກີດເປັນມະນຸດອີກ, ເຂົາຈະເປັນຜູ້ມີອາຍຸສັ້ນ. ນີ້ແຫຼະມານົບ ເຫດໃຫ້ເປັນຜູ້ມີອາຍຸສັ້ນ. ຕົງກັນຂ້າມນີ້ລະ ມານົບ ບຸກຄົນບາງຄົນໃນໂລກນີ້ ເປັນຄົນມີຈິດໃຈອີ່ດູກູນາ, ມີຄວາມກະລຸນາຕໍ່ໝູ່ສັດ, ວາງສາດຕາອາວຸດແລ້ວ ບໍ່ເຂັ່ນຂ້າຊີວິດຂອງສັດອື່ນ, ບໍ່ເຮັດຊີວິດສັດອື່ນໃຫ້ຕົກລ່ວງ. ຫຼັງຈາກແຕກກາຍທຳລາຍແລ້ວ ຍ່ອມເຂົ້າເຖິງສຸຄະຕິໂລກສະຫວັນ. ແຕ່ຖ້າຫາກເຂົາກັບມາເກີດເປັນມະນຸດອີກ, ເຂົາຈະເປັນຜູ້ມີອາຍຸຍືນ. ນີ້ແຫຼະມານົບ ຂໍ້ປະຕິບັດອັນເປັນເຫດໃຫ້ມີອາຍຸຍືນ. ພະພຸດທະເຈົ້າກໍຕັດໄວ້ແບບນີ້. ສະນັ້ນ ເຫດອະດີດ ເວົ້າງ່າຍໆ ຄົນອາຍຸສັ້ນເພາະໂທດຂອງການຂ້າສັດ, ຄົນອາຍຸຍືນເພາະຄຸນຂອງການເວັ້ນຂາດຈາກການຂ້າສັດເນາະ. ຄຳດີ ວົງດາລາ ນ້ອມກາບນະມັດສະການພະອາຈານດ້ວຍຄວາມເຄົາລົບ. ຂ້ານ້ອຍອະນຸໂມທະນາບຸນດ້ວຍ, ອະນຸໂມທະນາບຸນນຳແມ່ຄຳດີຄືກັນເດີ, ຍາດຕິທຳທາງເມືອງປາກລາຍ. ສົມພອນ ແຊ່ອຶງ ກາບສາທຸ ອາຈານ ໂຍມຟັງຈາກໂຄລາດ ອະນຸໂມທະນາບຸນດ້ວຍຄ່າ ສາທຸເດີ. ສຸດສະດາ ພົງສະຫວັດ ສາທຸ. ບົວທອງ ສຸວັນນະກຸມມານ ນະມັດສະການພະອາຈານ ສາທຸ ອະທິບາຍທຳແຈ່ມແຈ້ງຫຼາຍຂ້ານ້ອຍ ອະນຸໂມທະນາບຸນນຳເດີ. ໂຍດມີໄຊ ນ້ອມກາບສາທຸຂ້ານ້ອຍ. ໄກ້ພອນ ກາບສາທຸ ອະນຸໂມທະນາບຸນຂ້ານ້ອຍ. ແອນນີ້ ສະກາຍ ແມ່ອອກແອນນີ້ເນາະ ນະມັດສະການອາຈານ ຂ້ານ້ອຍຂໍໂອກາດຖາມ ເປັນຫຍັງນາງສິລິມາຈຶ່ງໄດ້ເປັນນາງໂສເພນີ? ຍ້ອນລາວເຮັດກຳອັນໃດ ທັງທີ່ລາວເປັນຄົນທີ່ດີ ເປັນຄົນທີ່ດີທີ່ສຸດ ແລະ ນາງອຸດຕະລາ ລາວເຮັດບຸນອັນໃດແບບໃດຈຶ່ງເປັນຄົນບໍ່ໂກດ ມີຈິດໃຈເມດຕາຂ້ານ້ອຍ? ທຸກຄົນມີກຳທີ່ເຄີຍເຮັດມາໃນອະດີດເນາະ. ນາງສິລິມາ ລາວກະເຄີຍເປັນຄົນທີ່ມັກນອກໃຈສາມີ ໃນສະໄໝອະດີດຕະການເນາະ ປະພຶດຜິດໃນກາມມາ. ເມື່ອປະພຶດຜິດໃນກາມ ມັກນອກໃຈຄູ່ຊີວິດ ລ່ວງລະເມີດບຸກຄົນຜູ້ບໍ່ຄວນລ່ວງລະເມີດນະ ກໍເປັນເຫດເປັນປັດໄຈໃຫ້ແມ້ແຕ່ຊາດສຸດທ້າຍນີ້ນະ ເຖິງລາວຈະເປັນຄົນຈົບຄົນງາມປານໃດກໍຕາມ ອຸປະນິໄສບັນລຸໂສດາບັນພຸ້ນແຫຼະ ແຕ່ວ່າກຳເກົ່າມັນກໍຈັດສັນໃຫ້ລາວຕ້ອງກາຍເປັນໂສເພນີ ຍ້ອນວ່າໂທດຂອງກາເມສຸມິດສາຈານທີ່ລາວເຄີຍເຮັດໄວ້ໃນອະດີດເນາະ. ເວລາມັນສົ່ງຜົນ ມັນກະຈັດສັນມາແບບນີ້ແຫຼະ ເຖິງບໍ່ຢາກເປັນ ມັນກະຕ້ອງເປັນ ຍ້ອນຕົວເອງເຄີຍເຮັດຜິດສິນຂໍ້ກາເມມາໃນອະດີດ. ສ່ວນນາງອຸດຕະລາ ເປັນຫຍັງຄືບໍ່ມັກໂກດ? ລາວຈະເລີນເມດຕາດີ ມັກມີຈິດໃຈປະກອບດ້ວຍເມດຕາຕໍ່ຄົນອື່ນ ອີດູກູນາຄົນອື່ນຢູ່ເລື້ອຍໆ ຈະເລີນເມດຕາມາດີ ກໍເລີຍເປັນເຫດໃຫ້ລາວບໍ່ມັກໂກດເນາະ ເປັນເຫດໃຫ້ລາວບໍ່ມັກໂກດ. ລາວກໍສັ່ງສົມອຸປະນິໄສມາຫຼາຍແລ້ວແຫຼະ ມາຮອດຊາດປັດຈຸບັນນີ້ກະງ່າຍກວ່າຄົນອື່ນໃນການທີ່ຈະບໍ່ໂກດເນາະ. ຕອບໃຫ້ແບບນີ້ເດີ. ນ້ອງແຕງໂມ ສາທຸ ນ້ອມກາບນະມັດສະການພະອາຈານ ແຊໄປເປັນທຳມະທານແລ້ວເດີ ຟັງຢູ່ທ່າແຂກ ສຽງຊັດເຈນດີ ສາທຸ. ບົວພັນ ຄຳອ້ນ ນ້ອມກາບສາທຸເຈົ້າຂ້າທ່ານພະອາຈານ ສາທຸ. ວິໄລພອນ ຈັນທະລັງສີ ກາບນະມັດສະການອາຈານຂ້ານ້ອຍ ອະນຸໂມທະນາບຸນນຳເດີ. ກ້ອງນະພາ ຈັນດີ ມາຟັງເວລາພະອາຈານອະທິບາຍທຳຂ້ານ້ອຍ ສາທຸ. ຂຽວ ໜຸ່ມ ໄອ້ ນ້ອມກາບນະມັດສະການພະອາຈານ ສາທຸ. ແພງຕາ ແມ່ອອກແພງຕາ ສາທຸເດີ. ເສີມ ຈະເລີນໂພເນາະ ອາດຕະມານີ້ມີບັນຫາຂະໜາດເລີຍກ່ຽວກັບພາສາອັງກິດນີ້ ອ່ານບໍ່ຄ່ອຍອອກເດີ ຕ້ອງຂໍອະໄພເດີ. ແສງເດືອນ ແສງກັນນາ ສາທຸ. ເຢັນຈິດ ຊິດໜອງຄູ ສາທຸດ້ວຍ. ວີລະ ບຸນຄອງ ກາບນະມັດສະການພະອາຈານຄັບຜົມ. ອາຈານຊ່ວຍອະທິບາຍລະຫວ່າງສັນຍາກັບປັນຍາມັນຕ່າງກັນຢ່າງໄລຄັບ? ຄົນຮຽນເກັ່ງ ຈຳເກັ່ງ ຮູ້ໄດ້ເລັວ ເຂົາມີສັນຍາດີຫຼືປັນຍາດີຄັບ? ສັນຍາແປວ່າຄວາມຈຳໄດ້ໝາຍຮູ້ນະ ຄວາມຈຳໄດ້ໝາຍຮູ້ເປັນຊື່ຂອງສັນຍາ. ເວລາເຮົາພົບເຈີສິ່ງໃດສິ່ງໜຶ່ງນະ ເຮົາຈະຈຳຫຼືໄມ່ຈຳກໍຕາມນະ ແຕ່ວ່າໜ້າທີ່ຂອງສັນຍາມັນທຳໜ້າທີ່ຈຳແລ້ວ ມັນທຳໜ້າທີ່ຈຳຂອງມັນຢູ່ແລ້ວ ໄອ້ຕົວສັນຍາເນີ້ຍ ແລະເປັນປັດໄຈໃຫ້ສັນຍາໃໝ່ໆເນີ້ຍມັນຈຳໄດ້ອີກ. ເພາະສະນັ້ນທຳມະຊາດຂອງສັນຍາກໍຄື ຈຳໄດ້ໝາຍຮູ້ ຈຳປຶບທຳເຄື່ອງໝາຍຮູ້ໃນອະນາຄົດດ້ວຍນະ. ເວລາໃດກໍຕາມເຮົາໄປເຫັນສິ່ງທີ່ເຮົາໄມ່ເຄີຍເຫັນເນີ້ຍ ກິດໃນການຈຳເນີ້ຍມັນເດັ່ນຊັດ. ເວລາໃດກໍຕາມເຮົາໄປເຫັນສິ່ງທີ່ເຮົາເຄີຍເຫັນເຄີຍຮູ້ມາແລ້ວເນີ້ຍ ກິດໃນການໝາຍຮູ້ມັນຈະເດັ່ນຊັດກວ່າ. ທ່ານກໍເລີຍໃຫ້ຄວາມໝາຍວ່າສັນຍາກໍຄືຄວາມຈຳໄດ້ໝາຍຮູ້. ສ່ວນຕົວປັນຍາເນີ້ຍ ມັນເປັນຄວາມຮູ້ແບບພິເສດ ຮູ້ລັກສະນະຂອງສິ່ງນັ້ນໆດ້ວຍ ຮູ້ຕາມຄວາມເປັນຈິງຂອງສິ່ງນັ້ນໆ ຮູ້ສະພາວະຂອງສິ່ງນັ້ນໆ ຮຽກວ່າປັນຍາ. ຄົນຮຽນເກັ່ງ ບາງທີອາດຈະໄມ່ມີປັນຍາກໍໄດ້ນະ ໄມ່ໄດ້ໝາຍຄວາມວ່າຄົນຮຽນເກັ່ງຈະມີປັນຍານະ ເພາະປັນຍາມັນເປັນຊື່ຂອງກຸສົນນະ. ຖ້າຫາກຮຽນເກັ່ງ ແຕ່ວ່າໃຈມັນປະກອບດ້ວຍອະກຸສົນ ກໍອາດຈະໄມ່ຊື່ວ່າປັນຍາ. ແຕ່ຖາມວ່າສັນຍາເຂົາດີໄມ່ດີ? ສັນຍາດີ. ແຕ່ບຸກຄົນໃດ ຖ້າຫາກວ່າສະຕິລະລຶກໄດ້ບ່ອຍໆຢູ່ ມັນກໍທຳໃຫ້ຈຳໄດ້ດີຂຶ້ນເໝືອນກັນ. ສະນັ້ນ ຖ້າຫາກວ່າພວກເຮົາໄມ່ຄ່ອຍມີສະຕິ ໄມ່ຄ່ອຍມີສະມາທິເນີ້ຍ ມັນກໍຈຳອະໄລໄມ່ຄ່ອຍໄດ້ນະ ມັນກໍຈຳອະໄລໄມ່ຄ່ອຍໄດ້. ນັ້ນກໍຄົນທີ່ເຂົາມີສັນຍາດີນັ້ນນະ ໝາຍເຖິງວ່າເຂົາມີສະຕິດີ ມີສະມາທິດີ ເຂົາກໍລະລຶກເຖິງສິ່ງທີ່ເຄີຍຈຳ ເຄີຍຮຽນ ເຄີຍຮູ້ ເຄີຍເຂົ້າໃຈມາ ມາໄດ້ງ່າຍກວ່າພວກເຮົາທຳມະດາເນາະ. ສັນຍາເນີ້ຍເກີດກັບບາບກໍໄດ້ ເກີດກັບບຸນກໍໄດ້ນະ. ໄປຈຳສິ່ງທີ່ລາມົກ ໄປຈຳໃນສິ່ງທີ່ມັນທຳໃຫ້ທຸກໃຈ ໄປຈຳໃນສິ່ງທີ່ມັນທຳໃຫ້ຕັນຫາມັນເກີດຂຶ້ນ. ໄອ້ສັນຍາພວກນັ້ນມັນກໍມີ ແຕ່ວ່າມັນເປັນສັນຍາຝ່າຍອະກຸສົນ ເພາະມັນຕ້ອງມີກັບຈິດທຸກປະເພດ. ສ່ວນປັນຍາກໍມີສັນຍາເຂົ້າໄປປະກອບດ້ວຍເໝືອນກັນ. ປັນຍາຈະເກີດຂຶ້ນກໍມີສັນຍາເຂົ້າໄປປະກອບ. ມັນກໍຕ້ອງໄປຈຳດ້ວຍວ່າສິ່ງນີ້ຄືສິ່ງນີ້ ແຕ່ປັນຍາເປັນຕົວຮູ້ລັກສະນະຂອງສິ່ງນັ້ນ ສັນຍາເປັນຕົວຈຳ. ທ່ານກໍເລີຍອຸປະມາໃຫ້ວ່າເໝືອນກັບຄົນສາມຄົນ. ຄົນສາມຄົນຄືໃຜ? ເດັກຊາວບ້ານ ເດັກໄຮ້ດຽງສາ, ບຸລຸດຊາວບ້ານ, ເຫລັນຍິກນະ ແຍກກັນໃຫ້ອອກນະ. ເດັກນ້ອຍຊາວບ້ານນັ້ນນະ ໄຮ້ດຽງສາ, ບຸລຸດຊາວບ້ານທົ່ວໄປ, ເຫລັນຍິກກໍຄືພວກທີ່ດູແລເລື່ອງເງິນ ກ່ຽວກັບເລື່ອງເງິນ. ຖ້າປັດຈຸບັນກໍຄົງເປັນພະນັກງານບັນຊີເປັນຕົ້ນນະ. ເວລາເຂົາໄປເຫັນເງິນ ເດັກນ້ອຍເຫັນເງິນກໍຮູ້ຈັກແຄ່ວ່ານີ້ມັນເປັນເງິນ ແຕ່ໄມ່ຮູ້ວ່າລາຄາເທົ່າໃດ ຊື້ຈ່າຍຍັງໄງ ໃຊ້ສອຍຍັງໄງ ໄມ່ຮູ້. ສ່ວນບຸລຸດຊາວບ້ານເຂົາກໍຮູ້ວ່າ ອໍ ເງິນນີ້ລາຄາເທົ່ານີ້ ໃຊ້ຈ່າຍໄດ້ຢ່າງນີ້. ແຕ່ເຫລັນຍິກລະ ຮູ້ເລີຍວ່າເງິນນີ້ເປັນເງິນຜະລິດທີ່ໄຫນ ຊ່າງຄົນໄຫນເປັນຄົນທຳຂຶ້ນມາ ອະໄລຢ່າງນີ້ເປັນຕົ້ນ. ສະນັ້ນສັນຍາຈຶ່ງເໝືອນກັບເດັກນ້ອຍຊາວບ້ານ, ວິນຍານກໍເໝືອນກັບບຸລຸດຊາວບ້ານ, ສ່ວນປັນຍາເໝືອນກັບເຫລັນຍິກ. ປັນຍາຈຶ່ງຮູ້ຍິ່ງກວ່າສັນຍາ, ຮູ້ຍິ່ງກວ່າວິນຍານນະ. ເພາະສະນັ້ນເນາະ ສັນຍາກັບປັນຍາມັນໄປຄູ່ກັນນະ, ມັນໄປຄູ່ກັນ. ປັນຍາຕ້ອງມາຄູ່ກັບສັນຍາສະເໝີ, ແຕ່ບາງຄັ້ງສັນຍາໄມ່ມີປັນຍາກໍມີ. ຕອນໂກດເນີ້ຍ ມີປັນຍາໄໝ? ໄມ່ມີ. ແຕ່ມີສັນຍາໄໝ? ມີ. ຕອນໂລບມີສັນຍາໄໝ? ມີ. ແຕ່ໄມ່ມີປັນຍາ. ຕອນຫຼົງ, ຕອນອິດສາ, ຕອນຕະໜີ່, ຕອນຖືຕົວ, ຕອນມີຄວາມເຫັນຜິດເປັນຕົ້ນ, ຕອນທໍ້ແທ້ທໍ້ຖອຍຢ່າງເງຍ ມັນກໍມີສັນຍາທັງໝົດແຫຼະ, ແຕ່ມັນໄມ່ມີປັນຍານະ, ມັນໄມ່ມີປັນຍາເນາະ. ບາງຄັ້ງການຮຽນຕ້ອງໃຊ້ປັນຍາ. ຫາກຄົນມີປັນຍາດີກໍເຂົ້າໃຈດີກວ່າ, ແຕ່ວ່າຈະຈຳໄໝ ອີກເລື່ອງໜຶ່ງ, ແຕ່ເຂົ້າໃຈດີກວ່າແນ່ນອນ ຄົນມີປັນຍາເນາະ. ອັນນີ້ຕອບໃຫ້ຢ່າງນີ້ນະ. ໃຈຄຳ ຄຳເສນວະ ອ່ານວ່າຈັ່ງໃດ? ໃຈຄຳມະເສນ. ເປັນຫຍັງມະນຸດຈຶ່ງມີກຳ? ຕອບໃຫ້ແດ່. ເປັນຫຍັງມະນຸດຈຶ່ງມີກຳ? ຕອບໃຫ້ແດ່. ບໍ່ແມ່ນມະນຸດດອກມີກຳ, ເທວະດາກະມີກຳ, ສັດເດຍລະສານກະມີກຳ, ສັດນະລົກກະມີກຳ, ເປດກະມີກຳ, ຜູ້ໃດກະມີກຳໝົດເນາະ. ພາສາບາລີເພິ່ນໃຊ້ຄຳວ່າ ກຳມະ ແປວ່າການກະທຳ. ການກະທຳດີກໍເອີ້ນວ່າກຸສົນກຳ, ການກະທຳຊົ່ວກໍເອີ້ນວ່າອະກຸສົນກຳ ຫຼື ບາບກຳ. ເວົ້າໂດຍທະວານ, ການກະທຳດີທາງກາຍກໍເອີ້ນວ່າກາຍະກຳດີ, ການເວົ້າດີທາງວາຈາກໍເອີ້ນວ່າວະຈີກຳດີ, ການຄິດດີທາງໃຈກໍເອີ້ນວ່າມະໂນກຳດີ. ສ່ວນຕົງກັນຂ້າມບາດນີ້ ການເຮັດທາງກາຍບໍ່ດີກໍເອີ້ນວ່າກາຍະກຳບໍ່ດີ, ການເວົ້າອອກມາທາງວາຈາກໍເອີ້ນວ່າວະຈີກຳບໍ່ດີ, ການຄິດທາງໃຈທີ່ບໍ່ດີກໍເອີ້ນວ່າມະໂນກຳບໍ່ດີ. ສະຫຼຸບງ່າຍໆກໍຄື ເຈົ້າຄິດ ຢູ່ຕະຫຼອດເວລາ, ມັນກໍມີກຳຢູ່ຕະຫຼອດເວລາ. ເຈົ້າຄິດດີກໍເປັນກຳດີ, ເຈົ້າຄິດບໍ່ດີກໍເປັນກຳບໍ່ດີ. ເມື່ອຄິດແລ້ວເວົ້າອອກມາທາງວາຈາ, ບາງຄັ້ງກໍເຮັດອອກມາທາງກາຍ. ບໍ່ຢຸດຄິດຕາບໃດ, ກຳກໍເກີດຂຶ້ນຢູ່ຕະຫຼອດເວລາຕາບນັ້ນ. ວ່າແຕ່ເຈົ້າຮູ້ເມື່ອຂຶ້ນມາ ມີກຳແລ້ວ, ເຈົ້າເຮັດກຳ, ເຈົ້າເຮັດກຳກໍຕ້ອງມີກຳເນາະ. ເມື່ອເຈົ້າເຮັດກຳ ເຈົ້າກໍຕ້ອງມີກຳ. ເຈົ້າຄິດບໍ່ດີ ມັນກໍເປັນກຳບໍ່ດີ, ມັນກໍຈະສົ່ງຜົນອັນເປັນທຸກເຜັດຮ້ອນໃຫ້ເຈົ້າໃນອະນາຄົດ. ບາງເທື່ອຄິດແລ້ວເຄື່ອນໄຫວກາຍ ກໍເອີ້ນວ່າກາຍະກຳ. ເມື່ອບາງເທື່ອຄິດແລ້ວເວົ້າອອກມາທາງວາຈາ ກໍເອີ້ນວ່າວະຈີກຳ. ສະນັ້ນທຸກຄົນມີກຳແນ່ນອນ. ກຳອະດີດສົ່ງຜົນປັດຈຸບັນ, ກຳໃນປັດຈຸບັນມັນກໍຈະສົ່ງຜົນໄປໃນອະນາຄົດພ້ອມ. ທ່ານບໍ່ຕ້ອງຄິດດອກ, ທຸກຄົນມີກຳຄືກັນ. ແມ້ແຕ່ພະພຸດທະເຈົ້າກໍເຮັດກຳມາ, ຊາດສຸດທ້າຍກໍຍັງຖືກເຂົາມາກ່າວຕູວ່າໄປຫຼັບນອນກັບເຂົາ, ມີລູກມີເຕົ້າກັບເຂົາ. ຖືກເຂົາດ່າເຂົາວ່າ, ຖືກເຂົາກິ້ງຫີນໄປທັບ, ຖືກເຂົາຈ້າງຄົນໄປຂ້າ, ຮ້ອຍອັນພັນແນວຄືກັນ, ພະພຸດທະເຈົ້າກໍໄດ້. ເປັນຫຍັງຄືເປັນແນວນັ້ນລະ? ຄົນດີຂະໜາດນັ້ນຄືເປັນແນວນັ້ນ? ເອົ້າ ກໍເຮັດກຳມາໃນອະດີດເນາະ. ຕາບໃດກໍຕາມເດີ ຖ້າຫາກຍັງມີກິເລດຢູ່ນີ້ນະ, ກຳກໍເກີດຂຶ້ນ, ທັງກຳດີ ທັງກຳຊົ່ວ ແລະ ຕ້ອງຮັບຜົນຂອງມັນແນ່ນອນ, ທັງກຳດີກຳຊົ່ວ ປະຕິເສດບໍ່ໄດ້ເນາະ. ວຽງໄຊ ກາບສາທຸ ສາທຸ ຟັງຈາກນະຄອນໄກສອນເດີ ສາທຸເດີ. ສົມບູນ ຊັບອະນັນ ນະມັດສະການຄູບາ, ປັດຈຸບັນມີຍາດໂຍມໄດ້ໂສດາບັນບໍ່? ກໍຄົງຈະມີນະໂຍມນະ ຖ້າຫາກປະຕິບັດໄດ້ຖືກຕ້ອງຕົງ. ອັນນີ້ອາດຕະມາໄມ່ເຄີຍເຫັນກໍແລ້ວກັນ ເພາະວ່າມັນຮູ້ໄມ່ໄດ້ເນາະ, ແຕ່ກໍສັນນິຖານວ່າໜ້າຈະມີ ເພາະຍັງມີການປະພຶດປະຕິບັດດີກໍຄົງຈະມີນະ. ພະຄະລາວະດີ ສາທຸ. ແມ່ຕົ້ງສາຍບຸນ ກາບສາທຸ ສາທຸເຈົ້າຂ້າ ສາທຸເດີ. ນົງຄານ ພົມມະຈັນ ກາບນະມັດສະການພະອາຈານ ຂໍອະນຸໂມທະນາບຸນນຳເດີຂ້ານ້ອຍ ສາທຸ ສາທຸ. ວອນ ສຸວິວັນ ຍາດຕິທຳທຸກຄົນເລີຍທີ່ເຂົ້າມາ, ອາດຕະມາອາດຈະບໍ່ໄດ້ອ່ານຊື່ ກໍຂໍອະໄພນຳເດີ. ແກ້ວອະງຸ່ນ ກາບພະອາຈານ ຂ້ານ້ອຍຟັງຢູ່ບ້ານນາຄາຍ ສາທຸ ອະນຸໂມທະນາບຸນນຳ. ແດນຈຳພອນ ກຸນຫຼາບ ຂໍນ້ອມກາບສາທຸ ນັບທັງຢູ່ໃນສະຫວັນນະເຂດ ສຽງ ຮັບຟັງເນາະ ຮັບຟັງຢູ່ສະຫວັນນະເຂດ ສຽງແຈ້ງດີຂ້ານ້ອຍ ສາທຸ. ສິລິນາ ອາດຕະມາອ່ານພາສາອັງກິດບໍ່ອອກ ທຳໄມ ແມ່ອອກນົກເອີຍ. ອະນຸໂມທະນາບຸນນຳແມ່ອອກນົກເດີ ສາທຸ. ຂໍອະນຸໂມທະນາບຸນນຳອາຈານເດີຂ້ານ້ອຍ ສາທຸ ສາທຸ. ໜິງໜິງ ເພັດມີໄຊ ນະມັດສະການອາຈານ ຂ້ານ້ອຍຂໍໂອກາດຖາມ ຄົນເຮົາເກີດມາເພື່ອຫຍັງ? ແລ້ວຢູ່ໄປເພື່ອຫຍັງ? ແລ້ວຄວນຢູ່ແບບໃດໃຫ້ໄດ້ປະໂຫຍດຫຼາຍທີ່ສຸດ? ຄວນມີວິທີຄິດກະຕຸ້ນຕົວເອງແນວໃດຂ້ານ້ອຍ ໃຫ້ສົມກັບໄດ້ເກີດມາເປັນຄົນ, ໄດ້ເຈີພຸດທະສາສະໜາ, ໄດ້ຍິນໄດ້ຟັງຄຳສອນຂອງພະສຳມາສຳພຸດທະເຈົ້າ? ອາດຕະມາກໍມັກເວົ້າຕະຫຼອດ, ຄົນເຮົາເກີດມາເພື່ອຕາຍ, ເກີດມາເພື່ອເຖົ້າເພື່ອແກ່, ເກີດມາເພື່ອພົບພໍ້ສິ່ງທີ່ບໍ່ໜ້າພໍໃຈ, ເກີດມາເພື່ອພັດພາກຈາກສິ່ງທີ່ໜ້າພໍໃຈ. ນີ້ແຫຼະການເກີດມາຂອງຄົນເຮົາທຸກຄົນເລີຍ. ເກີດມາແລ້ວກໍຕ້ອງມີທຸກ, ຢ່າງນ້ອຍໆກໍຫິວເຂົ້າ, ກະຫາຍນ້ຳ, ປວດອຸດຈາລະ, ປວດປັດສະວະ, ຮ້ອນ, ໜາວ, ບາງຄັ້ງບາງຄາວຖືກທຸບຖືກຕີ, ບາງຄັ້ງບາງຄາວຖືກດ່າຖືກວ່າ, ບາງຄັ້ງບາງຄາວຖືກຕັດອະໄວຍະວະ, ບາງຄັ້ງບາງຄາວໂລກໄພຄອບງຳ. ນີ້ແຫຼະ ຫາກຄົນໃດເຂົາຈາກໄປກະທຸກ, ຊັງຄົນໃດໄດ້ພົບພໍ້ກະທຸກ, ປາດຖະໜາມຸ່ງຫວັງຢາກໄດ້ສິ່ງໃດ, ຢາກໃຫ້ຜູ້ນີ້ເປັນແບບນີ້, ຢາກໃຫ້ຜູ້ນັ້ນເປັນແບບນັ້ນ, ບໍ່ໄດ້ດັ່ງໃຈ, ທຸກ. ຄົນເຮົາຈຶ່ງເກີດມາເພື່ອທຸກ, ເກີດມາເພື່ອແກ່, ເພື່ອເຈັບ, ເພື່ອຕາຍ. ອັນນີ້ເປັນຄວາມຈິງທີ່ເຮົາບໍ່ສາມາດປະຕິເສດໄດ້. ແລ້ວຢູ່ໄປເພື່ອຫຍັງລະ? ຢູ່ໄປເພື່ອທຸກນີ້ແຫຼະ, ຮັບຜົນຂອງກຳດີກຳຊົ່ວທີ່ເຮົາເຮັດມາໃນອະດີດ ແລະ ກໍສ້າງກຳໃໝ່ຕໍ່. ຄວນຢູ່ແບບໃດໃຫ້ໄດ້ປະໂຫຍດຫຼາຍທີ່ສຸດ? ເຄີຍມີຍັກຕົນໜຶ່ງໄປຖາມພະສຳມາສຳພຸດທະເຈົ້າ, ຂ້າແຕ່ພະອົງຜູ້ຈະເລີນ, ບຸກຄົນມີຊີວິດເປັນຢູ່ແບບໃດ ຈຶ່ງຊື່ວ່າມີຊີວິດຢູ່ຢ່າງປະເສີດ? ພະພຸດທະເຈົ້າບອກວ່າ, ບຸກຄົນຜູ້ມີຊີວິດເປັນຢູ່ດ້ວຍປັນຍາ, ຊື່ວ່າມີຊີວິດຢູ່ຢ່າງປະເສີດ. ຄັນເຈົ້າຊິໃຊ້ຊີວິດແບບມີປັນຍາ ພິຈາລະນາຢູ່ເລື້ອຍໆ ໃນສິ່ງຕ່າງໆທີ່ພົບພໍ້ທີ່ພົບເຈີ, ເຈົ້າຊື່ວ່າມີຊີວິດຢູ່ຢ່າງປະເສີດ. ຍ້ອນຫຍັງລະ? ເພາະປັນຍາເກີດຂຶ້ນ, ກຸສົນຊື່ວ່າເກີດຂຶ້ນ, ທານ, ສິນ, ພາວະນາຊື່ວ່າເກີດຂຶ້ນໄດ້ງ່າຍສຳລັບຄົນມີປັນຍາເນາະ. ຖາມວ່າທານ, ສິນ, ພາວະນາມັນມີຜົນຫຍັງລະ? ມັນກໍບັນດານຄວາມສຸກ, ສິ່ງທີ່ໜ້າພໍໃຈ. ເຮົາເກີດມາທຸກຊາດ ເຮົາໄດ້ພໍ້ທັງສິ່ງທີ່ໜ້າພໍໃຈ ແລະ ບໍ່ໜ້າພໍໃຈ, ແຕ່ເຮົາບໍ່ມັກສິ່ງທີ່ບໍ່ໜ້າພໍໃຈ. ເຮົາຕ້ອງການສິ່ງທີ່ໜ້າພໍໃຈ, ປາກົດວ່າບຸນນັ້ນແຫຼະມັນບັນດານສິ່ງທີ່ໜ້າພໍໃຈໃຫ້ເກີດຂຶ້ນ. ຫາກວ່າເຈົ້າຍັງຕ້ອງວຽນວ່າຍຕາຍເກີດໃນວັດຕະສົງສານນີ້ຢູ່ບໍ່ສິ້ນສຸດ, ຕາບໃດກໍຕາມອະລະຫັດຕະມັກຍັງບໍ່ເກີດຂຶ້ນ, ເຈົ້າຕ້ອງວຽນວ່າຍຢູ່, ເຈົ້າກໍຕ້ອງການຄວາມສຸກ. ຄົນມີປັນຍາເຂົາຈຶ່ງເຮັດແຕ່ຄວາມດີ, ພະຍາຍາມຄິດແຕ່ແນວດີໆ, ເມດຕາ, ກະລຸນາ, ມຸທິຕາ, ອຸເບກຂາໃຫ້ເກີດຂຶ້ນເນືອງໆ ເນາະ, ເຫັນໂທດຂອງກາຍະກຳຊົ່ວ, ວະຈີກຳຊົ່ວ, ມະໂນກຳຊົ່ວຫຼາຍໆ, ມີໃຈຍິນດີໃນການສະຫຼະຄວາມສຸກສ່ວນໂຕເພື່ອປະໂຫຍດແກ່ສ່ວນລວມຫຼາຍໆຂຶ້ນ. ແບບນີ້ເອີ້ນວ່າມີຊີວິດຢູ່ຢ່າງປະເສີດ, ໂດຍສະເພາະການເກີດມາເປັນມະນຸດເນາະ. ກ່ອນຈະໄດ້ອັດຕະພາບເປັນມະນຸດກໍ ໂອ້ຍ ແສນຍາກແສນລຳບາກ. ພະພຸດທະເຈົ້າອຸປະມາໄວ້ຫຼາຍແນວເຫຼືອເກີນ ວ່າກ່ອນຈະໄດ້ມາເປັນມະນຸດນີ້ນະ ມັນຍາກແສນຍາກ. ໄດ້ມາເປັນມະນຸດແລ້ວ ພະພຸດທະເຈົ້າອຸບັດຂຶ້ນມາໃນໂລກກໍຍາກອີກ, ຍາກແສນຍາກອີກ. ພະພຸດທະເຈົ້າອຸບັດຂຶ້ນມາໃນໂລກແລ້ວ ປະກາດສາສະໜາເອົາໄວ້ໃຫ້ໄດ້ຍິນໄດ້ຟັງກໍຍາກກວ່າຫັ້ນອີກ. ແຕ່ປາກົດວ່າພວກເຮົາຍັງໄດ້ທັງສາມຢ່າງເລີຍ, ໄດ້ເປັນມະນຸດ, ໄດ້ພົບພໍ້ພຸດທະສາສະໜາ, ຄຳສອນຍັງມີຜູ້ນຳມາບອກມາກ່າວ. ໂອ້ຍ ມັນໂຊກດີຂະໜາດໃດແລ້ວພວກເຮົານີ້. ຫາກເຮົາຍັງບໍ່ເຫັນວ່າເຮົາໂຊກດີ, ເຮົາກໍເປັນຄົນໂຊກຮ້າຍທີ່ສຸດຄືກັນເດ້. ອາດຕະມາເລີຍມັກເວົ້າແບບນີ້ວ່າ ຄົນທີ່ໂຊກຮ້າຍທີ່ສຸດໃນໂລກ ບໍ່ແມ່ນຄົນທີ່ເຮັດທຸລະກິດ 100 ລ້ານ 1000 ລ້ານແລ້ວລົ້ມຈົມ, ບໍ່ແມ່ນຄົນທີ່ປະສົບອຸບັດຕິເຫດແລ້ວເສຍແຂ້ງເສຍຂາ, ແຕ່ເປັນຄົນທີ່ໂຊກດີແລ້ວບໍ່ຮູ້ວ່າຕົວເອງໂຊກດີ. ຫຼາຍໆຄົນເກີດມາເປັນມະນຸດແລ້ວ ໄດ້ພໍ້ຄູບາອາຈານ ເພິ່ນແນະນຳບອກກ່າວແຕ່ສິ່ງທີ່ດີໆແລ້ວ, ແຕ່ວ່າຕົວເອງບໍ່ຮູ້ວ່າຕົວເອງໂຊກດີ, ກໍພະຍາຍາມດຶງໂຕອອກໄປແນວອື່ນ, ເຮັດແຕ່ບາບອະກຸສົນໃສ່ຕົວເອງ, ອັນຈະເປັນເຫດໃຫ້ຕົວເອງເຂົ້າເຖິງອະບາຍ, ທຸຄະຕິ, ວິນິບາດ, ນະລົກ, ຈາກນະລົກສູ່ນະລົກ, ຈາກນະລົກສູ່ນະລົກ ຢູ່ແບບນັ້ນແຫຼະ ບໍ່ສິ້ນສຸດນະ. ສະນັ້ນເນາະ ກະໃຫ້ພິຈາລະນາເລື້ອຍໆເດີ ວ່າເຮົານີ້ໄດ້ສິ່ງທີ່ປະເສີດມາແລ້ວ, ບໍ່ຄວນທີ່ຈະປ່ອຍໂອກາດທີ່ມັນປະເສີດທີ່ສຸດນີ້ໃຫ້ລ່ວງເລີຍໄປ. ແລະປາກົດວ່າຄວາມຕາຍນີ້ນະ ມັນສາມາດມາຫາເຮົາໄດ້ທຸກເວລາເລີຍ, ມັນມາໄດ້ທຸກຍາມເລີຍຄວາມຕາຍນີ້. ຄັນເຮົາມົວປະໝາດຢູ່, ໃຊ້ຊີວິດແບບປະໝາດຢູ່, ຊີວິດເຮົາກໍໄຮ້ຄ່າ, ເກີດມາເປັນມະນຸດແຕ່ໄຮ້ຄ່າເນາະ. ຄັນຊັ້ນເນາະ, ໃຫ້ມີຊີວິດເປັນຢູ່ດ້ວຍສະຕິ, ດ້ວຍສຳປະຊັນຍະ, ດ້ວຍປັນຍາ. ພະຍາຍາມຄິດແຕ່ແນວດີໆ, ຄິດໃຫ້ໄດ້ປະໂຫຍດຕົນປະໂຫຍດທ່ານ, ປາດຖະໜາແຕ່ຄວາມສຸກໃຫ້ຫາຜູ້ອື່ນ. ເຫັນຜູ້ອື່ນທຸກໆ ກໍພະຍາຍາມຢາກປັດຢາກເປົ່າອອກໄປ. ເຫັນຜູ້ໃດໄດ້ດີມີສຸກກໍພະຍາຍາມຊື່ນຊົມຍິນດີ. ບາງຄັ້ງບາງຄາວຄົນໃດຄົນໜຶ່ງກໍອາດຈະບໍ່ໄດ້ດັ່ງໃຈ, ເຮົາກໍວາງໃຈເປັນກາງໆແດ່. ພິຈາລະນາແດ່ວ່າທຸກຄົນມີກຳເປັນຂອງຂອງຕົນ, ໃຜກໍຕ້ອງສະເຫວີຍຜົນຂອງກຳທີ່ຕົນເອງເຮັດ. ເຮົາຄືກັນ ເຂົາຄືກັນ, ກໍວາງໃຈເປັນກາງໆໄດ້. ຊີວິດຂອງພວກເຮົາກໍຈະຜາສຸກໃນປັດຈຸບັນນີ້ພ້ອມ, ແລ້ວກໍສັ່ງສົມບາລະມີເພື່ອອອກຈາກວັດຕະສົງສານໄດ້ນຳເນາະ. ໂຍມແມ່ທອງໄຫຼ ໄຊຍະວົງ ນ້ອມກາບນະມັດສະການພະອາຈານ ອະນຸໂມທະນາສາທຸ ຈະເລີນພອນເດີ. ແມ່ອຶ່ງ ຫຼວງລາດ ນ້ອມກາບນະມັດສະການ ສາທຸ. ພົງວິສິດ ລັດຕະນະວົງ ພະອາຈານ ຂ້ານ້ອຍຂໍຖາມແດ່ ບັນດິດໃນທາງທຳແປວ່າແນວໃດ? ຖາມອາຈານຫຼວງພະບາງເດີ. ຖາມຈາກຫຼວງພະບາງເດີ. ບັນດິດໃນທາງທຳ ໝາຍເຖິງຜູ້ທີ່ຄິດດີເປັນ, ເວົ້າດີໄດ້, ເຮັດດີຖືກຕ້ອງ. ຜູ້ມີປົກກະຕິເວົ້າດີ, ເຮັດດີ, ຄິດດີ ເອີ້ນວ່າບັນດິດ. ຄັນແປຕາມສັບກໍຄື ຜູ້ມີຊີວິດເປັນຢູ່ດ້ວຍປັນຍາ ເອີ້ນວ່າບັນດິດ. ຜູ້ມີຊີວິດເປັນຢູ່ດ້ວຍປັນຍາ ເອີ້ນວ່າບັນດິດ. ດຳເນີນໄປດ້ວຍປັນຍາ, ເຮັດອີ່ຫຍັງ ເວົ້າອີ່ຫຍັງ ຄິດອີ່ຫຍັງ ກໍໃຊ້ປັນຍາພິຈາລະນາເຮັດ ພິຈາລະນາເວົ້າ ພິຈາລະນາຄິດ. ຄົນແບບນີ້ລະເອີ້ນວ່າບັນດິດ. ມັນກໍປາກົດອອກມາວ່າກາຍະກຳງົດງາມ ວະຈີກຳງົດງາມ ມະໂນກຳງົດງາມ. ເພິ່ນກໍເລີຍບອກວ່າ ບັນດິດຄືຜູ້ມີປົກກະຕິເຮັດດີ ເວົ້າດີ ຄິດດີເນາະ. ອັນນີ້ເອີ້ນວ່າບັນດິດເດີ້. ບໍ່ແມ່ນຈົບການສຶກສາປະລິນຍາຕີ ໂທ ເອກ ຈຶ່ງເອີ້ນວ່າບັນດິດ ບໍ່ແມ່ນ. ບັນດິດຄືຜູ້ຄິດດີ ເວົ້າດີ ເຮັດດີໃນທາງທຳເນາະ. ແຕ່ວ່າມີຫຼາຍລະດັບເດ້ ມີຫຼາຍລະດັບ. ບາງເທື່ອບັນດິດບາງບ່ອນ ພະພຸດທະເຈົ້າໝາຍເຖິງພະອະລະຫັນ. ບັນດິດບາງບ່ອນໝາຍເຖິງຜູ້ມີປັນຍາທົ່ວໄປ. ບັນດິດບາງບ່ອນໝາຍເຖິງນັກບວດກໍມີເນາະ. ແລ້ວແຕ່ວ່າພະອົງປະສົງຫຍັງ ແລ້ວເວົ້າອອກມາ. ພຸດ ເກິ່ງບຸນມີ ສາທຸເດີ້. ຕາດຳ ຫອມສົມບັດ ສາທຸ. ລັດຊະດາ ສົມລົດມົນຕີ ກາບນະມັດສະການພະຄຸນເຈົ້າ ພະອາຈານເຈົ້າຂ້າ ສາທຸ. ຂວັນໃຈ ຈັນດີ ນ້ອມກາບນະມັດສະການພະອາຈານ ຟັງທີ່ ກທມ ຊັດເຈນດີເຈົ້າຂ້າ ສາທຸ. ວີລະສັກ ຂຸນສີ ນະມັດສະການຂ້ານ້ອຍທາງອັດຕະປືເດີ້ ສາທຸເດີ້. ແມ່ເປີ ແມ່ເປີ ຫຼື ແມ່ເບີນີ້ ແກ້ວເມືອງເໜືອ ແຊແລ້ວເດີ້ ແມ່ອອກຢູ່ປາກຊັນ ແຂວງບໍລິຄຳໄຊ ສາທຸ ອະນຸໂມທະນາບຸນນຳ. ສົມຈິດ ແກ້ວມາລີທອງ ສາທຸ ຂ້ານ້ອຍ ອະນຸໂມທະນາບຸນ ສາທຸ ສາທຸ. ຈອນ ຈັນທາ ນ້ອມກາບນະມັດສະການພະອາຈານ ສາທຸ. ຈິນຕະນາ ແສງຄຳຍອງ ກາບສາທຸ ຂ້ານ້ອຍຮັບຟັງຈາກຫ້ວຍຫົງ ສຽງຊັດເຈນດີ ສາທຸເດີ້. ພະອາຈານ ຂ້ານ້ອຍຢາກໃຫ້ຍາດພີ່ນ້ອງຂອງຂ້ານ້ອຍໄດ້ຮູ້ຈັກ ໄດ້ຟັງທຳຈາກພະອາຈານແດ່ຂ້ານ້ອຍ ກ່ອນທີ່ຊີວິດຈະສາຍເກີນໄປ. ຂ້ານ້ອຍຄວນແນະນຳເຂົາເຈົ້າແນວໃດຂ້ານ້ອຍ? ໂອ້ ອັນນີ້ກໍຍາກແດ່ເນາະ ຢາກໃຫ້ພີ່ນ້ອງມາຟັງທຳ ຍາກ ຍາກ. ອາດຕະມານຶກເຖິງທ່ານອະນາຖະບິນດິກະເສດຖີ. ອະນາຖະບິນດິກະເສດຖີນີ້ມີສັດທາໃນພະສາສະໜາ ນິມົນພະສົງເຂົ້າເຮືອນນີ້ມື້ລະ 2000 ອົງ 2000 ອົງ. ລູກສາວບັນລຸໂສດາບັນສອງຄົນ, ບັນລຸສະກະທາຄາມີຄົນໜຶ່ງ. ແຕ່ລູກຊາຍນີ້ບໍ່ເອົາໃນເລີຍ, ບໍ່ກາບບໍ່ໄຫວ້ພະເຈົ້າພະສົງ, ບໍ່ຖວາຍທານ, ບໍ່ຟັງທຳເລີຍ. ທ່ຽວກິນເຮຮາ ລູກຊາຍຂອງອະນາຖະບິນດິກະເສດຖີ. ຈົນສຸດທ້າຍ ລາວໄດ້ຈ້າງເນາະ, ລາວໄດ້ຈ້າງໃຫ້ລູກໄປຟັງທຳ. ອາໄສການຈ້າງໄປຟັງທຳນັ້ນແຫຼະ, ຢາກໄດ້ເງິນຊື່ໆ ກໍເລີຍໄປຟັງທຳ. ພໍຟັງທຳໄປຟັງທຳມາ, ອ້າວ ເຂົ້າໃຈທຳມະແຈ່ມແຈ້ງບາດນີ້, ບັນລຸໂສດາບັນຊ້ຳ. ທີ່ເຫຼືອກໍເລີຍບໍ່ຕ້ອງຈ້າງຫຍັງອີກເລີຍ. ນີ້ເຫັນບໍ່ ອຸບາຍໃນການເຮັດໃຫ້ລູກໄດ້ໄປຟັງທຳ. ພວກເຮົາຄືກັນ, ບາງຄັ້ງກໍຕ້ອງນິມົນຄູບາອາຈານມາເຮືອນມາຊານມາທີ່ຢູ່ ໃຫ້ເຂົາໄດ້ໂອກາດພໍ້. ບາງຄັ້ງກໍຕ້ອງຫາອຸບາຍລໍ້ໃຫ້ເຂົາໄປຫາຄູບາອາຈານ. ກໍແລ້ວແຕ່ວ່າຜູ້ໃດຊິເຮັດໄດ້ຫຼືບໍ່ເຮັດໄດ້ເນາະ. ອັນນີ້ກໍອຸບາຍແຕ່ລະຄົນບໍ່ຄືກັນເດີ້. ແຕ່ລະຄົນບໍ່ຄືກັນ. ຂ້ານ້ອຍກາບສາທຸພະອາຈານ ສາທຸ. ນ້ອຍ ໄຊຍະລາດ ນ້ອມກາບນະມັດສະການພະອາຈານ ສາທຸ. ພຸດທະພັດຕິກາ ນ້ຳທິບເນາະ ກາບນະມັດສະການອາຈານ ສາທຸເດີ້. ທາມ ປ້ອງວຽງຄຳ ໂດຍພະອາຈານ ມີຄົນຝາກຖາມວ່າ ຜິດສິນຂໍ້ 3 ໂທດຂອງມັນເປັນແນວໃດ? ໂອ້ ຜິດສິນຂໍ້ 3 ພະພຸດທະເຈົ້າບອກວ່າ ພິກຂຸທັງຫຼາຍ ກາເມສຸມິດສາຈານ ອັນບຸກຄົນຈະເລີນກະທຳໃຫ້ຫຼາຍແລ້ວ ຍ່ອມເຮັດບຸກຄົນນັ້ນໃຫ້ເຂົ້າເຖິງອະບາຍ ທຸກຄະຕິ ວິນິບາດ ນະລົກ. ໂທດຢ່າງເບົາທີ່ສຸດຂອງກາເມສຸມິດສາຈານ ຍ່ອມເຮັດບຸກຄົນນັ້ນ ຜູ້ເກີດມາເປັນມະນຸດແລ້ວ ໃຫ້ເປັນຜູ້ມີສັດຕູຫຼາຍ. ຕົກນະລົກກ່ອນເບື້ອງຕົ້ນນະ, ເກີດມາເປັນມະນຸດແລ້ວກະສັດຕູຫຼາຍ. ມີແຕ່ຄົນຊັງ, ເຮັດດີປານໃດຄົນກະຊັງ, ເວົ້າດີປານໃດຄົນກະຊັງ, ຄົນບໍ່ມັກ, ເຮັດດີກັບຄົນບໍ່ຂຶ້ນ. ຜູ້ໃດມັກເຮັດດີກັບຄົນບໍ່ຂຶ້ນ, ນັ້ນແຫຼະຜົນຂອງກາເມສຸມິດສາຈານເລ່ນງານແລ້ວເນາະ. ມີສັດຕູຫຼາຍ, ຄົນຊັງຫຼາຍເດີ້ ກາເມສຸມິດສາຈານນີ້ນະ. ບຸນເພັງ ສາທຸ. ຮົ່ມເງົາສະບາຍທິບ ຂໍກາບຮຽນຖາມ ຍາມເຈັບປ່ວຍ ເຈັບປວດ ເຮົາຈະວາງໃຈຢ່າງໃດ ໄມ່ໃຫ້ຈິດຜູກກັບກາຍ? ອັນນີ້ກໍແລ້ວແຕ່ອຸບາຍຂອງໃຜຂອງທ່ານນະ. ບາງຄົນເຂົາເຈັບປ່ວຍຂຶ້ນມາ ເຈັບປວດຂຶ້ນມາ ເຂົາກໍພະຍາຍາມພິຈາລະນາເວທະນານຸປັດສະນາ, ພິຈາລະນາວ່າເວທະນານີ້ ມັນໄມ່ໃຊ່ເຮົາ ໄມ່ໃຊ່ຂອງເຮົາ ມັນເປັນທຳມະຊາດຢ່າງໜຶ່ງທີ່ເກີດຂຶ້ນຕັ້ງຢູ່ດັບໄປເປັນທຳມະດາ ຮຽກວ່າເວທະນາ. ທ່ານກໍພະຍາຍາມພິຈາລະນາຢ່າງນີ້ນະ ຫາກພິຈາລະນາບ່ອຍເຂົ້າ ບ່ອຍເຂົ້າ ມັນກໍຫາຍປ່ວຍໄປເອງ ຫາຍເຈັບປວດໄປເອງ. ແຕ່ບາງທີ່ ເຂົາກໍມັກຈະຈະເລີນອານາປານະສະຕິອະໄລຕ່າງໆ ແຕ່ຄວາມຈິງແລ້ວມັນມີອຸບາຍໃນການທຳໃຫ້ມັນຫາຍໄປໄດ້ຫຼາຍຢ່າງ ແຕ່ວ່າດຽວມັນກໍກັບມາເໝືອນເດີມ ຄວາມເຈັບປວດນີ້ນະ. ຫາກໄດ້ໃສ່ໃຈເລື້ອຍໆວ່າມັນເປັນພຽງທຳມະຊາດຢ່າງໜຶ່ງທີ່ມັນເກີດຂຶ້ນໄດ້ ມັນກໍແຕກດັບໄດ້ເປັນທຳມະດາ ເກີດແລ້ວກໍດັບໄປ ເກີດແລ້ວກໍດັບໄປ ມັນໄມ່ໃຊ່ເຮົາ ໄມ່ໃຊ່ຂອງເຮົາ. ການຈະເລີນເວທະນານຸປັດສະນາ ມັນກໍຕ້ອງທຳຢ່າງນີ້ແຫຼະ ໃຫ້ເຫັນວ່າມັນເປັນພຽງທຳມະຊາດຢ່າງໜຶ່ງ ເກີດຂຶ້ນຕັ້ງຢູ່ດັບໄປເນາະ ໃຫ້ໃສ່ໃຈໄປນັ້ນນະ. ແມ່ຕິ່ງ ປຽມມາໄລ ພະອາຈານ ສ້າງພະພຸດທະຮູບໄດ້ບຸນສ່ຳໃດຂະນ້ອຍ? ຫາກສ້າງເຈາະຈົງພະສຳມາສຳພຸດທະເຈົ້າ ແນ່ນອນແຫຼະ ບໍ່ມີປະມານ ໄດ້ບຸນນັບປະມານບໍ່ໄດ້. ພະອົງກໍບອກແລ້ວວ່າ ບຸກຄົນໃດບູຊາພະພຸດທະເຈົ້າ ຫຼື ບູຊາພະສົງສາວົກຂອງພະອົງ ບໍ່ມີຜູ້ໃດດອກສາມາດນັບບຸນທີ່ເກີດຂຶ້ນຈາກການບູຊານັ້ນໄດ້. ຄຳຕອບວ່າ ບໍ່ມີປະມານເດີ້. ສະໝັດ ຟົງດວນປັນຍາ ສາທຸ. ຈັນທອນ ແກ້ວກາງແພງ ອາຈານ ຖວາຍຊາຍເຂົ້າວັດຕອນບຸນປີໃໝ່ລາວໄດ້ອານິສົງແນວໃດ? ຖວາຍຊາຍເຂົ້າວັດໄດ້ອານິສົງແນວໃດ? ກໍຖາມວ່າໃສ່ໃຈແນວໃດລະ ຖວາຍຊາຍຫັ້ນນະ. ຖ້າຫາກວ່າຖວາຍໃຫ້ວັດ ກໍແນ່ນອນລະ ກໍເປັນທານ ເປັນບຸນ ກໍເປັນບຸນນັ້ນແຫຼະ. ແຕ່ຖ້າຫາກວ່າຖວາຍເຈດີ ເຮັດເຈດີເຈາະຈົງພະພຸດທະເຈົ້າ ອັນນີ້ອານິສົງກໍຫຼາຍຂຶ້ນຫັ້ນແຫຼະເນາະ ຖ້າຫາກວ່າໃສ່ໃຈເປັນ. ຖວາຍອີ່ຫຍັງກໍຢ່າ ຫາກເຮົາໃສ່ໃຈເປັນ ໃສ່ໃຈຖືກຕ້ອງ ບຸນກໍຫຼາຍ. ຫາກໃສ່ໃຈບໍ່ເປັນ ໃສ່ໃຈບໍ່ຖືກຕ້ອງ ບຸນກະນ້ອຍລົງຕາມລຳດັບເນາະ. ຄືອາດຕະມານີ້ພາຍາດໂຍມເຮັດປະຈຳຢູ່ເດ້. ໃຊ້ຂີ້ຊາຍໃຫ້ກາຍເປັນບາລະມີ. ອາດຕະມາກໍຈະມັກເວົ້າກັບເຂົາເຈົ້າແບບນີ້ ເພາະວ່າເວລາເຮົາເອົາມາຫັ້ນນະ ຄັນເອົາມາກອງໄວ້ຊື່ໆ ມັນກໍໄດ້ສ່ຳຫັ້ນແຫຼະ ກໍໄດ້ບຸນຢູ່ ແຕ່ກໍໜ້ອຍລົງ. ຫາກນ້ອມໃຈວ່າຈະເຮັດເຈດີເຈາະຈົງພະສຳມາສຳພຸດທະເຈົ້າ ບູຊາຄຸນຂອງພະພຸດທະເຈົ້າ ໂອ້ຍ ອານິສົງນັບປະມານບໍ່ໄດ້ເລີຍເນາະ. ບຸນລອນ ຊູລັດ ນ້ອມກາບພະອາຈານ ຂໍຖາມອາຈານ ຕອນເຮົານັ່ງສະມາທິ ເຮົາຕ້ອງເຮັດແບບໃດ ຍັງຊິບໍ່ໃຫ້ຄິດໄປທັງທີ່ເຖິງມາແລ້ວກະຍັງຄິດອີກ ຂໍໃຫ້ພະອາຈານອະທິບາຍໃຫ້ແຈ່ມແຈ້ງແດ່. ກະທຳມະດາຂອງພວກເຮົາແຫຼະ ພວກເຮົາຍັງບໍ່ໄດ້ຊານ ໄດ້ອະພິນຍາອີ່ຫຍັງເນາະ. ມັນກະເປັນທຳມະດາຂອງຄົນທີ່ຍັງຝຶກປະຕິບັດ. ຫາກວ່າຈິດໃຈເຮົາເປັນສະມາທິແລ້ວ ເຮົາກໍບໍ່ຈຳເປັນຕ້ອງປະຕິບັດອີ່ຫຍັງໃຫ້ມັນຍາກ ແມ່ນບໍ່? ກໍເພາະວ່າພວກເຮົາຍັງບໍ່ເປັນສະມາທິນີ້ແຫຼະ ພວກເຮົາກໍເລີຍຕ້ອງພະຍາຍາມກຳນົດອາລົມຂອງກຳມະຖານໝວດນັ້ນໆ ໃຫ້ເຮົາໄປກຳນົດກ່ອນວ່າເຮົາຈະເລີນສະມາທິນີ້ ເຮົາຈະເລີນສະມາທິໝວດໃດ? ໝວດອານາປານະສະຕິບໍ? ໝວດກາຍະຄະຕາສະຕິບໍ? ໝວດເມດຕາບໍ? ໝວດກະລຸນາບໍ? ໝວດພຸດທານຸສະຕິເປັນຕົ້ນບໍ? ໝວດອະສຸພະບໍ? ຫຼືໝວດກະສິນບໍ? ເຮົາຕ້ອງໄປກຳນົດໃຫ້ໄດ້ກ່ອນໄດ໋. ຄັນເຮົາກຳນົດໄດ້ແລ້ວ ເຮົາກໍຮູ້ວ່າ ອັນນີ້ເປັນອາລົມຂອງສະມາທິ ກໍໃຫ້ເຮົາຈົດຈ່ອຢູ່ກັບອາລົມຂອງສະມາທິ. ເມື່ອເຮົາຈົດຈ່ອຢູ່ໃນອາລົມຂອງສະມາທິ ມັນກໍບໍ່ຟຸ້ງຊ່ານ. ແຕ່ວ່າທຳມະດາຂອງພວກເຮົານີ້ ພວກເຮົາໄດ້ເຫັນຮູບ ຟັງສຽງ ດົມກິ່ນ ຫຼາຍອາລົມເກີນໄປ ມັນກໍເກັບມາຄິດ. ພໍນັ່ງສະມາທິກໍວອກແວກອອກໄປຫັ້ນ ແຕ່ກໍກັບມາ ດຶງມາ ມັນກໍໄປຂອງມັນເລື້ອຍ. ແຕ່ໜ້າທີ່ຂອງເຮົາຄືນຳກັບມາເລື້ອຍໆ. ມັນອອກໄປ 100 ຮອບ ເຮົາກໍນຳມັນກັບມາ 100 ຮອບ ໃນອາລົມຂອງກຳມະຖານເຮົາຫັ້ນ. ມັນອອກໄປ 1000 ຮອບ ເຮົາກໍນຳມາ 1000 ຮອບ. ນັ້ນແຫຼະຊື່ວ່າເຮົາກຳລັງປາລົບຄວາມພຽນເພື່ອເຮັດສະມາທິໃຫ້ເກີດຂຶ້ນ ໃຫ້ຕັ້ງໝັ້ນເນາະ. ກະພະຍາຍາມເດີ ພະຍາຍາມຕໍ່ ແຕ່ວ່າໄປກຳນົດອາລົມຂອງກຳມະຖານຕົວເອງກ່ອນ. ນະມັດສະການພະອາຈານ, ປັດຈຸບັນມີຍາດໂຍມສາມາດເຖິງໂສດາບັນຍັງຄອງເຮືອນຢູ່ບໍ່? ອະນຸໂມທະນາບຸນ. ສາທຸພະອາຈານຄັບ. ກໍຢ່າງທີ່ພູດໃຫ້ໄປເມື່ອກ່ອນໜ້ານີ້ແຫຼະນະວ່າ ເຮົາໄມ່ສາມາດຮູ້ໄດ້ ແຕ່ວ່າພູດຕາມຍຸກຍັງມີ ຍັງມີພະໂສດາບັນ ມີສະກະທາຄາມີ ມີອະນາຄາມີໄດ້ ແຕ່ວ່າເຂົາກໍໄມ່ບອກເຮົາດອກວ່າເຂົາບັນລຸອະໄລນະ ແຕ່ເຮົາກໍອາໄສການທຽບຄຽງ. ແຕ່ວ່າໄມ່ໃຊ່ແຄ່ໂສດາບັນນະ ອະນາຄາມີກໍຍັງຄອງເຮືອນຢູ່ນະ ອະນາຄາມີກໍຍັງຄອງເຮືອນຢູ່. ກໍຕອບໃຫ້ຢ່າງນີ້ກ່ອນເນາະ. ເວລາຄົງຈະໝົດແລ້ວມື້ນີ້ ໃຊ້ເວລາມາປະມານຊົ່ວໂມງກວ່າໆ. ໂອ້ ຍັງຫຼາຍຄຳຖາມເນາະ ຕອບບໍ່ທັນໝົດ. ກະຄົງຈະພໍສົມຄວນແລ້ວສຳລັບຄ່ຳຄືນນີ້. ມື້ໃໝ່ຖ້າຫາກວ່າວ່າງ ກໍຈະມາຮ່ວມສົນທະນາກັນໃໝ່. ຍາດໂຍມທ່ານໃດເຂົ້າມາແລ້ວກໍແຊເປັນທຳມະທານນຳ. ມີຄຳຖາມອີ່ຫຍັງກໍຄອມເມັນໄວ້ກັນແລ້ວກັນເນາະ. ເອົາລະເນາະ ມື້ນີ້ໄດ້ໃຊ້ເວລາມາພໍສົມຄວນ. ຄຳຖາມໃດທີ່ຍັງບໍ່ໄດ້ຕອບກໍຍົກຍອດໄປເປັນມື້ໃໝ່. ສ່ວນຄຳຖາມໃດຕອບໄປແລ້ວຍັງບໍ່ແຈ່ມແຈ້ງກໍຖາມເຂົ້າມາໃໝ່ອີກ. ມື້ນີ້ຫາກອາດຕະມາພາບໃຊ້ຄຳເວົ້າຄຳຈາອັນໃດກະທົບກະທົ່ງຈິດໃຈທ່ານຜູ້ໃດຜູ້ໜຶ່ງ ກໍຂໍຂະມາລາໂທດນຳ. ບຸນໃດກຸສົນໃດທີ່ທຸກຄົນທຸກທ່ານໄດ້ເຮັດດີແລ້ວ ອາດຕະມາພາບຂໍອະນຸໂມທະນາສາທຸການນຳເໝິດທຸກຄົນທຸກທ່ານ. ອາດຕະມາພາບເອງໄດ້ເຮັດບຸນກຸສົນອັນໃດອັນໜຶ່ງ ຕັ້ງແຕ່ອະດີດຈົນເຖິງປັດຈຸບັນ ກໍຂໍແບ່ງບຸນທັງໝົດໃຫ້ທຸກຄົນທຸກທ່ານຈົ່ງມີສ່ວນຮ່ວມ. ຂໍໃຫ້ສັບພະສັດທັງຫຼາຍຈົ່ງມີສ່ວນຮ່ວມໃນບຸນທັງຫຼາຍເຫຼົ່ານັ້ນ. ຂໍໃຫ້ສັບພະສັດທັງຫຼາຍຈົ່ງເປັນຜູ້ມີຄວາມສຸກໂດຍທົ່ວກັນ. ທ້າຍທີ່ສຸດແລ້ວກໍຂໍໃຫ້ກຸສົນນີ້ຈົ່ງເປັນປັດໄຈໃຫ້ທຸກຄົນທຸກທ່ານຈົ່ງໄດ້ບັນລຸເຖິງມັກຜົນນິບພານ ໃນອະນາຄົດຕະການອັນໃກ້ນີ້ໂດຍທົ່ວກັນທຸກທ່ານທຸກຄົນເທີ້ນ.